ܚܙܝܢ̈ܢ ܚܒܝܒ̈ܐ، ܫܠܡܐ ܥܡܘܟܘܢ، ܟܠ ܕܘܟܐ ܕܝܬܘܢ، ܟܠ ܡܬܐ، ܟܠ ܡܕܝܢܬܐ، ܟܠ ܐܬܪܐ. ܝܘܢ ܥܡܘܟܘܢ ܥܠ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ، ܘܐܗܐ ܚܘܪܙܐ ܫܒܘܥܝܐ ܕܫܡܗ ܝܠܗ ܣܘܕܐ ܕܝܠܢܝܐ، حوار خاص. ܓܘ ܟܠ ܚܠܩܬܐ ܡܢ ܚܠܩܝ̈ܬܐ ܕܐܗܐ ܚܘܪܙܐ ܒܬ ܗܘܐ ܠܢ ܚܕ ܐܪܚܐ ܡܝܩܪܐ، ܚܕ ܦܪܨܘܦܐ ܦܪܝܫܐ، ܦܥܘܠܐ، ܡܚܦܛܢܐ، ܓܘ ܚܕ ܚܩܠܐ ܝܢ ܓܓܠܐ ܡܢ ܓܓܠ̈ܐ ܡܫܚܠܦ̈ܐ ܕܚܝܘܬܐ، ܘܒܗܘܐ ܠܢ ܣܘܕܐ ܥܡܗ ܒܢܘܩܙ̈ܐ ܘܡܠܘܐ̈ܐ ܐܣܝܪ̈ܐ ܒܐܗܐ ܚܩܠܐ ܐܘ ܒܐܗܐ ܓܓܠܐ، ܒܡܐ ܕܐܝܬ ܒܗ ܗܢܝܢܐ ܘܝܘܬܪܢܐ ܓܘܢܝܐ. ܣܒܪܢ ܕܩܢܚ ܪܙܝܘܟܘܢ. ܐܪܚܐ ܕܚܠܩܬܢ ܕܐܕܝܘܡ ܡܢ ܣܘܕܐ ܕܝܠܢܝܐ ܝܠܗ ܚܕ ܦܪܨܘܦܐ ܡܝܩܪܐ، ܦܥܘܠܐ ܘܦܪܝܫܐ ܘܡܚܦܛܢܐ ܓܘ ܚܩܠܐ ܕܩܢܘܢܐ ܘܙܕܩܐ ܕܒܪܢܫܐ. ܢܘܩܙܐ ܩܕܡܝܐ ܝܠܗ ܐܟܕܝܡܝܐ، ܡܠܦܢܐ ܒܝܬ ܨܘܒܝܐ، أستاذ جامعي. ܢܘܩܙܐ ܕܬܪܝ، ܐܝܬܠܗ ܚܕ ܫܪܒܐ ܕܚܝܐ، ܚܕܐ ܡܙܠܬܐ ܪܒܐ ܪܘܝܚܬܐ ܡܢ ܕܘܪܐ ܘܡܫܘܬܦܝܬܐ ܓܘ ܕܐܗܐ ܚܩܠܐ، ܐܢ ܡܫܘܬܦܬܐ ܓܘ ܕܘܪ̈ܝܬܐ، ܟܘܢܦܪܢܣ̈ܐ، ܠܘܡܕ̈ܐ، ܐܘ ܣܝܘܡܘܬܐ ܕܒܘܨܝ̈ܐ ܘܟܬܒ̈ܐ، ܐܘ ܪܫܢܘܬܐ ܘܗܕܡܝܘܬܐ ܕܣܝܥܬܐ ܕܡܗܓܝ ܐܓܪ̈ܬܐ ܕماجستير ܘدكتوراه ܓܘ ܒܬܝ ܨܘܒ̈ܐ، ܥܡ ܟܠܝܬ̈ܐ ܦܪ̈ܝܫܐ ܘܝܕܝܥ̈ܐ ܓܘ ܡܨܥܝ ܕܥܡܢ ܒܡܠܘܐ̈ܐ ܐܣܝܪ̈ܐ ܒܙܕܩܐ ܕܥܡܢ ܟܠܕܝܐ، ܣܘܪܝܝܐ، ܐܬܘܪܝܐ، ܒܟܠܝܗܝ ܐܢܝ ܫܡܢ̈ܐ ܬܫܥܝܬܢܝ̈ܐ ܡܝܩܪ̈ܐ. ܐܪܚܢ ܝܠܗ ܡܝܩܪܬܐ ܦܪܘܦܣܘܪ ܡܘܢܐ ܝܘܚܢܐ ܝܥܩܘ، ܗܝ ܕܝܗܘܐ ܒܡܬܚܐ ܕܫܢ̈ܐ ܕܥܒܪ ܡܠܦܢܬܐ ܒܕܪܓܐ ܕأستاذ ܓܘ ܟܠܢܝܬܐ ܕܩܢܘܢܐ ܘܝܘܠܦܢ̈ܐ ܣܝܣܝ̈ܐ ܒܝܬ ܨܘܒܐ ܕصلاح الدين ܒܐܪܒܝܠ، ܘܦܝܫܠܗ ܡܓܘܒܝܬܐ ܒܥܕܢܐ ܐܚܪܝܐ ܒܝܕ ܦܪܠܡܢ ܕܐܩܠܝܡܐ ܕܟܘܪܕܣܬܢ ܐܝܟ ܪܫܐ ܕܣܝܥܬܐ ܥܠܝܬܐ ܠܐ ܡܬܓܢܝܢܬܐ ܐܘ ܫܠܝܛܬܐ ܒܝܬܐ، مستقلة، ܕܙܕܩܐ ܕܒܪܢܫܐ ܓܘ ܐܩܠܝܡܐ. ܟܠ ܚܘܒܐ ܡܩܒܠܚ ܠܟܝ ܒܫܝܢܐ ܘܐܝܩܪܐ ܡܝܩܪܬܐ ܦܪܘܦܣܘܪ ܡܘܢܐ ܓܘ ܕܐܗܐ ܚܘܪܙܐ ܕܣܘܕܐ ܕܝܠܢܝܐ ܥܠ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ. ܪܒܐ ܒܫܝܢܐ ܪܒܝ ܫܠܝܡܘܢ، ܐܝܬܠܝ ܫܠܡܐ ܘܐܝܩܪܐ ܘܚܘܒܐ ܩܐܠܘܟ ܘܩܐ ܟܠܗ ܚܙܝܢ̈ܐ ܕܐܘܐ برنامج. ܗܘܝܬ ܒܣܝܡܬܐ ܕܟܬܘܪܐ. ܐܢ ܩܪܚ ܚܕܟܡܐ ܢܘܩܙ̈ܐ ܐܚܪ̈ܢܐ ܓܘ ܫܪܒܐ ܕܚܝ̈ܐ ܐܘ ܡܙܠܬܐ ܕܡܝܩܪܬܐ ܦܪܘܦܣܘܪ ܡܘܢܐ، ܒܚܙܚ ܒܟܠܘܪܝܘܣ ܕܡܝܩܪܘܬܐ ܝܗܘܐ ܓܘ ܩܢܘܢܐ، ܣܗܕܘܬܐ ܕماجستير ܝܗܘܐ ܒܩܢܘܢܐ ܕܝܠܢܝܐ، ܣܗܕܘܬܐ ܕدكتوراه ܝܗܘܐ ܒܩܢܘܢܐ ܬܒܝܠܝܐ ܕܙܕܩܐ ܕܒܪܢܫܐ، ܕܝܠܢܐܝܬ ܚܡܝܬܐ ܐܘ ܡܣܬܪܢܘܬܐ ܥܠ ܙܕܩܐ ܕܐܡܘ̈ܬܐ ܙܥܘܪ̈ܐ، ܟܘܝܢ̈ܐ، الأقليات. ܗܠ ܕܫܩܠ ܠܗ ܟܘܢܝܐ، لقب ܐܘ ܕܪܓܐ ܕܦܪܘܦܣܘܪ، ܗܘ ܕܝܠܗ ܒܘܫ ܥܠܝܐ ܓܘ ܝܘܠܦܢ̈ܐ ܓܘܢܐܝܬ. ܐܦ ܣܢܝܩܬܐ ܝܠܗ ܕܡܕܟܪܚ ܩܡ ܡܬܚܐ ܕ5 ܝܢ 6 ܫܢ̈ܐ، ܡܝܩܪܬܐ ܦܪܘܦܣܘܪ ܡܘܢܐ ܝܗܘܐ ܗܕܡܬܐ ܕܣܝܥܬܐ ܕܟܬܒܬܐ ܕܢܡܘܣܐ ܕܐܩܠܝܡܐ ܕܟܘܪܕܣܬܢ، ܘܐܝܬ ܗܘܐ ܠܗ ܓܘ ܕܐܗܐ ܗܕܡܝܘܬܐ ܚܕܟܡܐ ܟܠܝܬ̈ܐ ܦܪ̈ܝܫܐ ܘܝܕܝܥ̈ܐ ܩܐ ܒܘܬ ܙܕܩܐ ܕܥܡܢ، ܡܛܝܢܐ ܠܕܪܓܐ ܕܡܟܠܝܬܐ ܕܗܕܡܝܘܬܐ ܕܝܗ ܓܘ ܕܐܗܐ ܣܝܥܬܐ. ܘܢܘܩܙ̈ܐ ܓܘ ܫܪܒܐ ܕܚܝ̈ܐ ܕܡܝܩܪܬܐ ܦܪܘܦܣܘܪ ܡܘܢܐ ܪܘܝܚܐ ܝܢܐ. ܡܝܩܪܬܐ ܦܪܘܦܣܘܪ ܡܘܢܐ، ܫܒܩܚ ܠܗܘܢ ܕܝܠܝܬ̈ܐ ܗܕܝܐ ܘܗܡܙܡܚ ܓܘܢܐܝܬ ܒܬܪ 18 ܫܢ̈ܐ ܡܢ ܢܦܠܬܐ ܕܛܟܣܐ ܕܝܟܬܬܘܪܝܐ ܓܘ ܥܝܪܩ ܒܫܢܬܐ 2003. ܡܘܕܝ ܝܠܗ ܡܛܝܡܢܬܟܝ، تقييم ܕܡܝܩܪܘܬܟܝ ܩܐ ܙܕܩܐ ܕܒܪܢܫܐ ܓܘܢܐܝܬ ܓܘ ܐܬܪܢ ܥܝܪܩ، ܐܝܟ ܚܕ ܡܢ ܐܬܪ̈ܘܬܐ ܕܡܕܢܚܐ ܡܨܥܝܐ، ܥܡ ܫܘܚܠܦ̈ܐ ܕܩܘܡ ܠܗܘܢ ܓܘܗ. ܗܠܒܬ ܥܠܬܐ ܕܦܫܡܬܐ ܝܠܗ ܕܐܡܪܢ ܩܕ ܗܘ ܫܘܚܠܦܐ ܕܝܚܙܝܐ ܠܐ ܝܗܘܐ ܐܝܟ ܕܚܫܝܒܐ ܘܨܘܠܡܢܐ ܩܕܡ ܢܦܠܬܐ ܕܐܘܐ ܚܘܟܡܐ 2003. ܐܝܬ ܗܘܐ ܠܢ ܣܒܪ̈ܐ ܪܒܐ ܓܘܪ̈ܐ ܩܕ ܫܚܠܦܐ ܚܝܘܬܐ ܝܥܢܝ ܒܪܢܫܐ ܓܘ ܥܝܪܩ ܡܢ ܟܠ ܬܘܕܝܬܐ، ܡܢ ܟܠ ܐܘܡܬܐ ܕܗܘܐ، ܒܚܕ ܦܨܠܐ ܪܒܐ ܒܣܝܡܐ ܘܚܕ فرق ܪܒܐ ܓܘܪܐ ܗܘܐ. ܐܚܟܝ ܗܘ ܡܢܕܝ ܕܚܙܐ ܠܢ ܩܕ ܕܝܪ ܠܗ ܚܕܐ ܓܗܐ ܐܚܪܬܐ مأساة ܐܡܪܚ ܕܚܝܐ ܠܗ ܐܘܐ ܒܪܢܫܐ ܓܘ ܥܝܪܩ، ܐܝܢܐ ܒܚܕ ܦܨܠܐ ܐܚܪܢܐ. ܒܠܟܐ ܩܕܡ ܥܕܢܐ ܐܝܬ ܗܘܐ ܠܢ ܙܕܘܥܬܐ ܡܢ ܗܡܙܡܬܐ، ܡܢ ܠܝܬ ܗܘܐ ܠܢ ܚܐܪܘܬܐ ܕܥܒܪܬܐ ܓܘ ܓܒ̈ܐ، ܟܬܒܬܐ، ܪܒܐ ܡܢܕܝܢ̈ܐ ܕܝܠܗ ܐܝ ܚܕ، ܝܥܢܝ ܛܟܣܐ ܕܝܟܬܬܘܪܝܐ ܓܘ ܕܘܢܝܐ، ܕܦܐܫ ܥܒܝܕܐ ܐܢܐ ܡܢܕܝܢ̈ܐ. ܐܚܟܝ ܒܬܪ ܗܕܟ ܚܙܐ ܠܢ ܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܠܐ ܝܘܚ ܗܘܐ ܚܙܝܗ، ܐܘܦ ܐܢܝ ܠܐ ܝܗܘܐ ܒܘܫ ܒܨܘܪܐ ܡܙܕܝܢ̈ܐ ܘܡܡܪܥܢ̈ܐ ܘܡܣܩܕܢ̈ܐ ܡܢ ܕܐܢܝ ܕܝܗܒܝ ܠܗܘܢ ܒܥܕܢܐ ܕܚܘܟܡܐ ܕܩܕܡ 2003. ܘܦܪܝܫܐܝܬ ܩܐ ܟܠ ܐܢܫ̈ܐ ܕܥܝܪܩ ܗܠܒܬ، ܐܝܢܐ ܦܪܝܫܐܝܬ ܩܐܠܢ ܐܝܟ ܐܡܘ̈ܬܐ ܙܥܘܪ̈ܐ، ܐܝܬ ܗܘܐ ܡܢܕܝܢ̈ܐ ܪܒܐ ܡܡܪܥܢ̈ܐ، ܥܒܝܕ ܠܗܘܢ ܗܕܟ ܩܕ ܡܢܝܢܢ ܦܐܫ ܪܒܐ ܒܨܘܪܐ، ܩܕ ܥܪܩܬܐ ܦܝܫܐ ܚܕܐ ܓܗܐ ܐܢܫ̈ܐ ܒܬ ܥܪܩܝ ܡܢ ܒܓܕܕ ܘܫܘܦܢ̈ܐ ܐܚܪ̈ܢܐ ܩܐ ܓܪܒܝܐ ܕܐܬܪܐ، ܘܒܬܪ ܗܕܟ ܡܢ ܗܕܟ ܓܪܒܝ ܩܕ ܦܠܛܝ ܘܕܪ ܡܢ ܐܬܪܐ. ܝܥܢܝ ܡܐܟ ܗܘܝܐ ܚܕܐ ܕܘܟܬܐ ܩܕ ܚܫܝܒܗ ܪܒܐ ܐܢܫ̈ܐ ܩܕ ܐܚܪܢܐ ܐܝܐ ܫܘܦܐ، ܒܬܪ ܕܝܗܒܝ ܠܗ ܟܠ ܐܢܐ ܫܘܚܠܦ̈ܐ ܘܠܐ ܚܙܐ ܠܗ ܪܗܛܘܬܐ، ܙܚܡܬ ܝܠܗ ܒܬܪ ܗܕܟ ܩܕ ܗܘܐ ܚܕ ܡܢܕܝ ܒܣܝܡܐ ܓܘ ܕܐܘܐ ܐܬܪܐ. ܗܠܒܬ ܐܢܐ ܠܐ ܝܘܢ ܕܐܝܐ ܬܚܡܢܬܐ، ܝܥܢܝ ܗܡܫܐ ܓܪܓ ܐܢܫܐ ܗܘܐ متفائل، ܘܗܠ ܗܕܝܐ ܪܒܐ ܡܢܕܝܢ̈ܐ ܚܙܐ ܠܢ، ܐܝܢܐ ܗܪ ܐܝܬܠܢ ܗܝܒܝ ܩܕ ܕܪܣܝ ܚܕܟܡܐ ܒܠܢ̈ܐ ܡܢ ܚܝܘܬܢ. ܝܥܢܝ ܦܚܠܬܐ دكتورة، ܡܨܚ ܐܡܪܚ ܐܘܐ ܫܘܚܠܦܐ ܕܗܘܐ ܠܗ، ܝܥܢܝ ܟܝܢܐܝܬ ܐܝܬ ܗܘܐ ܓܘܗ ܚܕܟܡܐ ܢܘܩܙ̈ܐ ܐܡܪܚ ܠܗܘܢ ܣܝܡܢ̈ܐ إيجابية، ܐܝܟ ܚܐܪܘܬܐ ܕܪܥܝܢܐ، ܚܐܪܘܬܐ ܕܗܡܙܡܬܐ، ܚܐܪܘܬܐ ܕܥܒܪܬܐ ܒܓܒ̈ܐ، ܚܐܪܘܬܐ ܕܝܘܕܥܐ ܠܚܕ ܕܪܓܐ ܦܪܝܫܐ، ܘܐܝܬ ܗܘܐ ܓܘܗ ܚܕܟܡܐ ܢܘܩܙ̈ܐ ܡܪܝܡܢ̈ܐ، سلبية. ܡܥܒܕܢܘܬܐ ܕܐܝܢܝ ܡܢܝܗܝ ܝܗܘܐ ܒܘܫ ܪܒܬܐ ܠܚܝܘܬܐ ܕܒܪܢܫܐ ܥܝܪܩܝܐ ܓܘܢܐܝܬ؟ تأثير ܐܝܢܝ ܝܗܘܐ ܒܘܫ ܪܒܐ، الإيجابي أم السلبي؟ ܚܙܐ ܠܢ ܡܐܟ ܕܝܬ ܒܐܡܪܐ ܪܒܝ ܚܕܟܡܐ ܡܢܕܝܢ̈ܐ إيجابي، ܐܚܟܝ ܐܢ ܡܢܕܝܢ̈ܐ ܚܪܒܐ ܕܗܘܐ ܠܗܘܢ ܠܐ ܫܒܝܩ ܠܗܘܢ ܩܕ ܐܘܦ ܫܩܠܚ ܛܥܡܐ ܡܢ ܕܐܢ ܡܢܕܝܢ̈ܐ ܨܦܝܝ ܕܚܙܝܗ. ܝܥܢܝ ܗܝ ܙܕܘܥܬܐ ܕܗܘܐ ܠܗ ܕܐܡܪܚ ܠܗ إنه ܚܕ ܗܘܐ ܩܛܠܐ ܒܪܫ هوية ܣܒܒ ܝܠܗ شيعة ܝܢ ܝܠܗ سنة ܝܢ ܝܠܗ ܡܫܝܚܝܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢ ܥܒܝܕܐ ܗܕܟ ܩܕ ܠܐ ܝܕܥܚ ܡܘܕܝ ܝܠܗ ܐܝܐ ܚܐܪܘܬܐ ܕܚܙܝܐ ܠܢ، ܐܢ ܝܠܗ ܓܘ ܪܥܝܢܐ، ܐܢ ܝܠܗ ܓܘ ܡܫܬܐܣܬܐ ܕܓܒ̈ܐ، ܝܢ media، ܝܢ ܐܝ ܚܕ ܒܠܐ ܐܚܪܢܐ. ܩܡ ܗܕܟ ܝܥܢܝ ܐܢ ܥܒܕܚ ܚܕ مقارنة، ܚܕ compare ܒܝܠ ܡܢܕܝܢ̈ܐ ܨܦܝܝ ܘܚܪܒܐ، ܒܠܟܐ ܡܨܝܢ ܐܡܪܢܘܟ ܝܗܘܐ ܒܚܕ ܕܪܓܐ، ܝܥܢܝ ܠܐ ܡܨܝܢ ܐܡܪܢܘܟ ܚܕ ܝܗܘܐ ܒܫܘܝܘܬܐ، ܠܝܬ ܗܘܐ ܚܕ ܡܢܕܝ ܗܕܟ ܪܒܐ ܪܡܐ ܘܨܦܝܝ ܡܢ ܕܐܢ ܡܢܕܝܢ̈ܐ ܚܪܒܐ ܕܐܝܬ ܗܘܐ ܓܘ ܕܐܘܐ ܐܬܪܐ. ܐܢ ܡܢܕܝܢ̈ܐ ܕܝܢܐ ܛܒ̈ܐ ܦܝܫܝ ܐܢܝ ܒܘܫ ܫܘܝܐ ܥܠܝܐ. ܡܝܩܪܬܐ ܦܪܘܦܣܘܪ، ܣܝܥܬܐ ܥܠܝܬܐ ܠܐ ܡܬܓܢܝܢܬܐ ܘمستقلة ܕܙܕܩ̈ܐ ܕܒܪܢܫܐ ܕܫܩܠ ܠܟܝ ܡܝܩܪܘܬܟܝ ܪܫܢܘܬܐ ܝܠܗ ܚܕ ܡܢ ܫܘܬܐܣ̈ܐ ܕܐܩܠܝܡܐ ܕܟܘܪܕܣܬܢ. ܩܐ ܒܘܬ ܗܕܟܐ ܟܝܢܝܬܐ ܝܠܗ ܐܘܐ ܫܘܐܠܐ ܕܡܛܝܡܢܬܟܝ ܠܙܕܩ̈ܐ ܕܒܪܢܫܐ، ܐܦ ܦܐܫ ܡܓܘܫܡܢܐ ܠܓܘ ܕܐܩܠܝܡܐ. ܗܠܒܬ، ܐܩܠܝܡܐ ܐܝܓܗ ܕܥܒܕܚ ܗܡܙܡܚ ܒܣܗ، ܝܥܢܝ، ܐܬܝܐ ܩܕ ܥܒܕܚ مقارنة ܒܝܠ ܐܩܠܝܡܐ ܘܒܝܠ محافظات ܐܚܪ̈ܢܐ ܕܝܠܗ ܓܘ ܐܬܪܐ ܕܥܝܪܩ. ܡܨܝܢ ܐܡܪܢ ܩܕ ܠܐܟܐ ܝܠܗ ܒܘܫ ܨܦܝܝ ܡܢ ܪܒܐ ܒܠܢ̈ܐ ܐܝܟ ܕܝܠܗ ܡܢ ܒܠܐ ܕأمن ܝܘܚ ܪܗܬ، ܐܚܢܝ ܠܐ ܝܘܚ ܡܐܟ ܕܝܢܐ ܫܘܦܢ̈ܐ ܐܚܪ̈ܢܐ، ܒܘܫ ܙܕܘܥܬܐ ܐܝܬܢ، ܒܘܫ مشاكل ܝܗܘܐ ܡܢ ܕܐܘܐ ܒܠܐ. ܐܢ ܝܠܗ ܡܢ ܒܠܐ ܕܒܢܝܬܐ ܘܫܘܬܐܣܐ ܘܬܡܝܙܘܬܐ ܕܡܕܝܢܬܐ، ܝܗܘܐ ܝܠܗ ܡܘܒܝܢܬܐ ܩܕ ܐܝܬܢ ܚܕ فرق ܪܒܐ ܓܘܪܐ، ܠܐܟܐ ܪܒܐ ܒܘܫ ܨܦܝܝ ܝܠܗ. ܘܝܢܐ ܥܒܝܪ̈ܐ ܚܕܟܡܐ ܥܕܢܬ̈ܐ ܩܕ ܡܢ ܟܠܗ ܒܠܢ̈ܐ ܗܘܐ ܠܗ ܗܘܝܐ ܚܕ فرق ܪܒܐ ܓܘܪܐ ܘܪܒܐ ܒܘܫ ܨܦܝܝ ܠܐܟܐ، ܐܝܓܗ ܕܥܒܕܚ ܚܕ مقارنة ܡܢ ܒܓܕܕ ܘܫܘܦܢ̈ܐ ܐܚܪ̈ܢܐ، ܐܝܟ ܕܝܠܗ ܚܐܪܘܬܐ ܕܪܥܝܢܐ، ܐܝܟ ܕܝܠܗ ܚܐܪܘܬܐ ܕܟܬܒܬܐ، ܗܡܙܡܬܐ ܒܘܬ ܡܢܕܝ، ܡܨܝܚ، ܝܥܢܝ ܚܕ ܒܣܗܡܐ ܕܓܢܝ ܐܢܐ، ܡܨܝܬܢ ܩܕ ܟܬܒܢ، ܗܡܙܡܢ، ܐܡܪܢ ܟܠ ܚܕ ܡܢܕܝ ܕܐܝܬ ܗܘܐ ܠܗ ܐܣܘܪܐ ܒܙܕܩܐ ܕܝܢ ܐܝܟ ܐܘܡܬܐ، ܐܢ ܝܠܗ ܐܝܟ ܐܘܡܬܐ ܐܬܘܪܝܬܐ، ܟܠܕܝܬܐ، ܣܘܪܝܝܬܐ، ܡܘܕ ܐܡܪܚ ܠܗ ܫܡܐ، ܐܢ ܝܠܗ ܐܝܟ ܡܫܝܚܝ̈ܐ، ܪܒܐ ܓܗ̈ܐ ܥܒܝܕܬܢ ܒܣ ܡܢܕܝܢ̈ܐ ܕܪܩܘܒܠ ܕܚܘܟܡܐ، ܕܪܩܘܒܠ ܕܚܕܟܡܐ ܕܐܡܪܚ خطاب الكراهية ܕܒܪܐ ܠܐܟܐ ܓܘ ܐܩܠܝܡܐ، ܘܒܫܟܝܪܐ ܫܡܐ ܕܡܪܝܐ ܟܠ ܓܗܐ ܠܐ ܝܘܢ ܚܙܝܬܐ ܚܕ ܥܕܢܐ ܩܕ ܡܟܠܐ ܝܢ ܡܙܕܐ ܝܢ ܐܡܪ ܩܐ ܡܘܕܝ. ܒܠܟܐ ܠܐ ܝܠܗ ܗܘܝܬܐ ܒܠܒܐ ܕܪܒܐ، ܐܚܟܝ ܗܝ ܚܐܪܘܬܐ ܦܝܫܬܐ ܝܠܗ ܡܝܘܩܪܬܐ. ܦܪܝܫܐܝܬ ܐܢܐ ܒܣ ܓܢܝ ܝܘܢ ܗܡܙܘܡܐ، ܐܚܪܢܐ ܠܐ ܝܕܥܢ. ܐܚܟܝ ܒܕܐܝܐ ܥܕܢܐ ܐܚܪܝܬܐ ܗܘܐ ܠܗܘܢ ܚܕܟܡܐ ܗܡܙܡܝܬ̈ܐ ܩܕ ܐܝܬܢ ܚܕܟܡܐ ܕܒܩܬܐ ܠܗܡܙܡܬܐ ܘܠܟܬܒܬܐ، ܘܐܢܐ ܡܢܕܝܢ̈ܐ ܗܕܝܐ ܒܠܟܐ ܓܘ ܐܩܠܝܡܐ ܒܘܫ ܐܢܫ̈ܐ ܗܡܙܘܡܐ ܝܢܐ ܒܣܗ، ܒܠܟܐ ܒܥܕܢܬ̈ܐ ܕܥܒܪ ܝܢ ܫܢ̈ܐ ܕܩܕܡ ܥܕܢܐ ܒܘܫ ܠܝܬ ܗܘܐ، ܒܘܫ ܐܝܬ ܗܘܐ ܚܐܪܘܬܐ ܨܦܝܝ. ܩܡ ܗܕܟ ܐܚܢܝ ܗܕܝܐ ܡܐܟ ܕܐܝܐ ܡܫܬܐܠܢܘܬܐ ܚܕܬܐ ܕܝܘܢ ܫܩܝܠܬܐ، ܗܪ ܐܕܝܘܡ ܚܫ ܗܘܐ ܠܝ، ܚܙܝܐ ܠܝ ܐܢ ܕܝܢܐ ܕܒܝܩܐ ܒܘܫ ܚܐܪܘܬܐ ܕܪܥܝܢܐ ܘܗܘܡܙܡܬܢ ܡܢܗ ܚܕ ܒܚܕ، ܝܗܒܠܬܢ ܥܕܢܐ ܩܕ ܗܡܙܡܝ ܠܝ ܡܢ ܝܘܡܐ ܕܕܒܩܬܗ ܘܗܠ ܐܕܝܘܡ ܝܘܡܐ ܘܡܘܕܝ ܒܪܝܐ ܡܢܗ ܘܐܢܝ ܡܘܕܝ ܝܢܐ ܚܫܒܐ ܘܕܐܟܝ ܗܘܐ ܠܗ ܩܨܬ ܕܝܗ. ܣܒܒ ܚܐܪܘܬܐ ܕܪܥܝܢܐ ܝܠܗ ܚܕܐ ܚܐܪܘܬܐ ܐܢܐ ܒܚܫܒܬܝ، ܟܕ ܝܘܢ ܪܒܝܬܐ ܕܙܕܩܐ ܐܢܫܝܐ ܩܐ ܪܒܐ ܝܘܒܠ̈ܐ ܓܘ ܒܝܬ ܨܘܒܐ ܕܨܠܚ ܐܠܕܝܢ، ܒܚܫܒܬܝ ܝܠܗ ܚܕܐ ܚܐܪܘܬܐ ܕܐܝܢ ܝܗܒܐ ܚܕ ܝܘܩܪܐ ܩܐ ܙܕܩܐ ܕܒܪܢܫܐ ܓܘ ܟܠ ܚܕ ܐܬܪܐ. ܣܒܒ ܠܐ ܡܨܬ ܐܡܪܬ ܐܝܬܠܢ ܚܐܪܘܬܐ ܘܐܝܬܠܢ ܙܕܩܐ، ܐܢ ܐܢܬ ܠܐ ܡܨܬ ܗܡܙܡܬ ܟܠ ܡܢܕܝ ܕܒܥܝܬ ܐܝܟ ܕܝܠܗ. ܐܘܦܢ ܗܘ ܡܢܕܝ ܚܕ ܚܕ ܓܗ̈ܐ ܒܠܟܐ ܩܝܕ ܒܚܘܟܡܐ، ܒܠܟܐ ܩܝܕ ܒܦܪܠܡܢ، ܒܫܘܦܢ̈ܐ ܐܚܪ̈ܢܐ. ܐܚܟܝ ܚܒܪܐ ܕܝܠܗ ܕܘܙ ܐܢܐ ܒܚܫܒܬܝ ܓܪܓ ܡܛܐ، ܐܝܢܐ ܡܛܝܬܐ ܓܪܓ ܗܘܝܐ ܒܚܕ أسلوب، ܒܚܕ ܐܘܪܚܐ، ܩܕ ܗܘܝܐ، ܝܥܢܝ ܒܚܕ ܐܘܪܚܐ ܩܕ ܡܝܩܪܐ ܠܕܐܢܐ ܫܘܬܐܣ̈ܐ، ܣܒܒ ܐܘܦ ܓܘ ܩܢܘܢ̈ܐ، ܐܘܦ ܓܘ ܩܢܘܢ̈ܐ ܬܒܝܠܝ̈ܐ، ܐܝܓܗ ܕܝܘܚ ܗܡܙܘܡܐ ܒܣ ܙܕܩܐ ܕܗܡܙܡܬܐ، ܝܢ حرية التعبير، ܐܢ ܝܠܗ ܟܬܒܬܐ، ܗܡܙܡܬܐ، ܡܘܕܝ ܝܠܗ، ܗܡܫܐ ܝܡܪܚ ܠܐ ܝܠܗ فوضى، ܐܝܬܠܗ سقف، ܐܝܬܠܗ ܚܕ ܓܪܐ، ܓܪܓ ܩܝܬܐ ܐܒܗ، ܢܚܘ ܗܝ ܥܕܢܬܐ ܒܚܙܚ ܩܕ ܦܠܝܛܐ ܘܡܛܝܠܗ ܠܚܕ عالم ܐܚܪܢܐ، ܗܘ ܕܝܠܗ ܐܡܪܚ عالم الفوضى. ܘܐܚܢܝ ܠܐ ܒܥܝܚ ܗܝܟ ܥܕܢܐ، ܘܩܢܘܢ ܠܐ ܝܗܒܠ ܐܘܪܚܐ ܗܝܟ ܥܕܢܐ ܩܕ ܗܝܟ ܡܢ ܕܐܢܐ ܙܕܩ̈ܐ ܝܢ ܚܐܪܘܝܬ̈ܐ ܡܛܐ ܠعالم الفوضى، ܣܒܒ ܗܝ ܥܕܢܬܐ ܬܠܩܐ ܝܢܐ ܟܠܗ موازين ܝܥܢܝ. ܪܒܐ ܨܦܝܝ. ܦܪܘܦܣܘܪ ܡܘܢܐ، ܡܝܩܪܘܬܟܝ ܓܘ ܡܢܗܪܬܟܝ ܐܝܐ ܪܒܐ ܒܣܝܡܬܐ ܐܡܪܚ ܐܕܝܘܡ ܐܢܐ ܥܒܕ ܠܝ ܦܠܢ ܡܢܕܝ. ܝܥܢܝ ܡܠܘܐܐ ܩܕ ܗܘܐ ܓܠܝܐ ܩܐ ܚܙܝܢ̈ܢ ܚܒܝܒ̈ܐ، ܐܚܢܝ ܡܣܓܘܠܐ ܝܘܚ ܐܗܐ ܚܠܩܬܐ ܒܚܕܟܡܐ ܥܕܢܬ̈ܐ ܐܝܢܐ ܦܠܓܐ ܕܫܢܬܐ ܕ2021، ܘܕܘܢܝܐ ܪܒܐ ܚܡܐ ܝܠܗ ܐܢܐ ܝܘܡܢ̈ܐ. ܦܪܘܦܣܘܪ ܡܘܢܐ، ܐܢܬ ܦܝܫܬ ܝܕܝܥܬܐ ܓܘ ܡܨܥܐ ܕܥܡܢ، ܐܢ ܓܘ ܐܩܠܝܡܐ ܐܢ ܥܠ ܫܘܝܐ ܕܐܬܪܐ ܟܠܗ، ܘܐܦ ܓܘ ܡܨܥܐ ܕܥܡܢ ܕܝܢܐ ܓܘ ܐܬܪ̈ܘܬܐ ܕܬܘܬܒܘܬܐ، ܕܐܝܬܠܟܝ ܚܕܟܡܐ ܟܠܝܬ̈ܐ ܦܪ̈ܝܫܐ، ܠܒܝܒ̈ܐ، جريئة وشجاعة ومبدئية، ܓܘ ܪܒܐ ܡܢ ܡܠܘܐ̈ܐ ܘܨܘܘܬ̈ܐ، قضايا ܕܝܢܐ ܐܣܝܪ̈ܐ ܒܙܕܩܐ ܕܥܡܢ ܕܝܠܢܐܝܬ، ܡܫܘܬܦܬܐ ܝܘܬ ܓܘ ܬܓܠܝܬ̈ܐ، تظاهرات، ܓܘ ܟܠܝܬ̈ܐ ܕܡܚܙܝܬܐ ܕܚܕ ܪܥܝܢܐ، وقفات احتجاجية، ܩܡ ܦܪܠܡܢ ܕܐܩܠܝܡܐ، ܡܘܟܠܝܬܐ ܕܗܕܡܝܘܬܟܝ ܕܐܟܝ ܕܡܘܕܟܪܝ ܒܫܘܪܝܐ ܓܘ ܣܝܥܬܐ ܕܟܬܒܬܐ ܕܢܡܘܣܐ ܕܐܩܠܝܡܐ ܩܐ ܒܘܬ ܙܕܩܐ ܕܥܡܢ. ܐܗܐ ܡܢܕܝ ܦܝܫܬ ܝܕܝܥܬܐ ܒܝܗ ܓܘ ܟܠܗ ܡܨܥܐ، ܗܘ ܩܪܝܒܐ، ܗܘ ܪܚܩܐ، ܗܘ ܡܚܒܢܐ، ܗܘ ܠܐ ܡܚܒܢܐ ܝܕܥ ܠܗܘܢ. ܠܐܟܐ ܐܝܬ ܚܕ ܫܘܐܠܐ ܐܘܢ ܒܬ ܐܬܐ ܘܗܘܐ ܗܕܪ ܒܝܢܬܢ. ܒܬܪ ܕܫܩܠ ܠܟܝ ܐܗܐ ܡܫܬܐܠܢܘܬܐ، ܪܫܢܘܬܐ ܕܚܕ ܫܘܬܐܣܐ ܕܙܕܩܐ ܕܒܪܢܫܐ، ܗܘ ܫܘܬܐܣܐ ܒܘܫ ܓܘܪܐ ܘܕܝܠܢܝܐ ܕܙܕܩܐ ܕܒܪܢܫܐ ܓܘ ܐܩܠܝܡܐ. ܐܪܐ ܗܠ ܦܝܫܬ ܥܠ ܕܐܢܝ ܟܠܝܬ̈ܟܝ ܐܝܟ ܕܝܗܘܐ، ܒܠܒܝܒܘܬܐ، ܒجرأة، ܒمبدئية، ܝܢ ܐܗܐ ܡܫܬܐܠܢܘܬܐ ܚܕܬܐ ܒܪܝܢܬܐ ܝܠܗ ܕܡܥܒܕܐ ܚܕ ܬܢܝܬܐ ܕܚܝܪܬܐ، ܝܢ ܚܕ ܣܝܣܘܬܐ ܐܚܪܬܐ ܒܘܫ ܕܐܡܪܚ ܒܐܢܝ مصطلحات ܕܝܦܠܘܡܣܝܬܐ؟ ܗܐ ܪܒܝ، ܐܘܐ ܒܘܩܪܐ ܪܒܐ ܨܦܝܝ ܝܠܗ ܩܕ، ܝܥܢܝ ܪܒܐ ܡܢܕܝܢ̈ܐ ܐܝܬܢ ܣܢܝܩܐ ܝܢܐ ܩܕ ܐܢܐ ܥܒܕܢܗ ܒܣܗ. ܐܢܐ ܥܕܢܐ ܕܝܘܢ ܚܫܬܐ ܩܕ ܫܩܠܢ ܐܘܐ ܫܘܦܐ، ܗܠܒܬ ܗܝ ܥܕܢܬܐ ܕܝ برلمان ܦܬܝܚܐ ܬܪܥܐ ܩܐ تقديم ܕCVات ܩܐ ܕܐܘܐ ܫܘܦܐ. ܗܝ ܥܕܢܬܐ ܓܪܓ ܚܙܚ ܪܒܐ ܡܢ ܕܐܢܐ ܡܫܬܐܠܢ̈ܐ ܕܓܘ ܐܩܠܝܡܐ ܘܦܪܝܫܐܝܬ ܓܘ برلمان. ܬܝܒܬܢ ܡܢܗ ܐܡܝܪܬܢ ܩܐܠܗ ܐܚܟܝ ܐܝܬ ܠܝ ܚܕ شرط، ܚܕ ܡܢܕܝ ܒܥܝܢ ܩܕ ܗܘ ܝܠܗ ܐܢܐ ܝܘܢ ܚܕ ܢܩܒܐ ܕܝܬܐ ܝܘܢ ܒقانون ܟܣܠܝ ܝܠܗ ܚܕ ܡܢܕܝ ܪܒܐ ܪܡܐ. ܝܥܢܝ ܡܨܝܢ ܐܡܪܢ ܡܛܝܐ ܝܠܗ ܠܚܕ ܕܪܓܐ ܩܕ ܐܡܪܢ ܝܠܗ ܚܕ ܡܢܕܝ مقدس. ܗܝܟ ܥܕܢܐ ܠܐ ܩܒܠܢ ܩܕ ܐܢܐ ܗܘܝܢ ܚܕ ܡܢ ܕܐܢ ܐܢܫ̈ܐ ܕܡܦܠܚܝ ܠܗ ܒܚܕ ܐܘܪܚܐ ܒܛܝܠܬܐ، ܝܢ ܡܦܠܚܝ ܠܗ ܒܚܕ ܦܨܠܐ ܩܕ ܒܥܝܢ ܥܠܕܝܢ، ܐܢ ܝܠܗ ܥܠܕܝܬܐ ܕܐܢܫ̈ܐ ܝܢ ܚܘܟܡܐ ܝܢ ܚܕ ܡܢ ܕܐܢ ܫܘܬܐܣ̈ܐ ܬܒܝܠܝ̈ܐ ܒܘܬ ܚܕ ܙܕܩܐ ܕܒܪܢܫܐ ܕܝܠܗ ܠܐܟܐ. ܐܡܝܪܬܢ ܗܘ ܡܢܕܝ ܕܝܠܗ ܕܘܙ ܘܒܐܘܪܚܐ ܕܩܢܘܢܐ ܗܘ ܒܥܒܕܢ ܠܗ. ܘܗܕܟܐ ܝܘܢ ܫܩܝܠܬܐ guarantee ܡܢܗ ܩܕ ܐܢܝ ܝܗܒܝ ܠܝ ܦܣܣܐ ܘܬܪܥܐ ܦܬܝܚܐ ܝܠܗ ܩܐܠܝ، ܩܕ ܐܢܐ ܦܠܚܢ ܡܐܟ ܕܝܘܢ ܗܘܡܢܬܐ، ܡܐܟ ܕܝܘܢ ܚܫܝܒܬܐ. ܣܒܒ ܡܐܟ ܕܐܢܝ ܐܡܝܪܗ ܩܕ ܣܦܪܐ ܝܢܐ ܡܢܝ ܚܕܟܡܐ ܦܠܛ̈ܐ ܣܘܕܢ̈ܐ ܘܚܕ فرق ܩܕ ܗܘܐ ܓܘ ܕܐܘܐ ܓܓܠܐ ܦܪܝܫܐܝܬ ܕܙܕܩܐ ܕܒܪܢܫܐ. ܒܓܢܘܟ ܝܕܥܬ ܩܕ ܐܩܠܝܡܐ ܐܝܬܢ ܐܠܗ ܥܝܢܐ ܡܪ ܐܡܪܚ ܪܒܐ ܡܢ ܬܒܝܠ، ܐܬܪ̈ܘܬܐ ܬܒܝܠܝ̈ܐ ܘܦܪܝܫܐܝܬ ܐܢܐ ܫܘܬܐܣ̈ܐ ܬܒܝܠܝ̈ܐ ܕܝܢܐ ܦܠܚܝ ܒܘܬ ܙܕܩܐ ܕܒܪܢܫܐ. ܗܝܓܗ ܐܢܐ ܫܩܝܠܬܐ ܝܘܢ ܐܘܐ ܫܘܠܐ ܘܐܢܐ ܝܕܥܝ ܪܒܐ ܨܦܝܝ ܐܢܐ ܕܐܟܝ ܝܘܢ ܘܒܘܬ ܡܘܕܝ ܐܘܪܚܐ ܒܓܘܓܢ. ܗܠܒܬ ܠܐ ܝܘܢ ܗܙܪ ܘܒܚܕ ܪܦܦܐ ܩܕ ܛܠܩܢ ܗܝ ܗܝܡܢܘܬܐ ܕܐܝܬ ܠܗ ܐܘܦ ܒܢܝ̈ ܐܘܡܬܝ ܝܢ ܐܘܦ ܐܢܫ̈ܐ ܐܚܪ̈ܢܐ، ܝܥܢܝ ܐܝܬܢ ܪܒܐ ܐܢܫ̈ܐ ܐܚܪ̈ܢܐ ܒܠܟܐ ܡܘܩܪܝܬܘܢ، ܒܠܟܐ ܝܕܥܝ ܠܝ ܒܐܘܪ̈ܚܬܐ ܦܪ̈ܝܫܐ. ܐܡܪܝ ܗܡܢܚ ܐܠܟܝ ܗܝܓܗ ܕܗܡܙܡܬ. ܐܢܐ ܟܣܠܝ ܐܘܐ ܡܢܕܝ ܝܠܗ ܚܕ ܡܢܕܝ ܪܒܐ ܓܘܪܐ، ܠܐ ܝܘܢ ܒܣܢܝܐ ܡܘܝܬܐ. ܒܠܟܐ ܪܒܐ ܓܗ̈ܐ ܡܘܣܢܝܬܐ ܝܘܢ ܓܢܝ، ܝܥܢܝ ܪܒܐ ܓܗ̈ܐ ܗܘܡܙܡܬܐ ܝܘܢ ܦܪܝܫܐܝܬ ܒܣ ܬܘܕܝܬܐ، ܪܒܐ ܣܢܝܐ ܝܢܐ، ܪܒܐ ܚܙܝܐ ܝܢܐ، ܥܒܝܕܐ ܝܢܐ نقد، ܐܡܝܪܐ ܝܢܐ ܩܐܠܝ ܓܪܓ ܠܐ ܗܘܝܬ ܗܕܟܐ ܗܘܡܙܡܬܐ، ܐܬ ܪܒܐ ܚܕ ܒܪܢܫܐ، ܝܥܢܝ متعصب ܡܢ ܐܘܪܚܐ ܕܬܘܕܝܬܐ. ܐܡܝܪܬܐ ܝܘܢ ܠܐ، ܐܒܕ ܠܐ ܝܘܢ متعصب. ܐܚܟܝ ܐܢܐ ܝܘܢ ܒܥܒܕܐ، ܐܝܟ ܕܐܡܪܝ ܠܗ ܒEnglish، self defense ܠܓܢܝ. ܐܢܐ ܥܒܕܐ ܝܘܢ دفاع ܠܓܢܝ، ܘܐܘܐ ܚܕ ܡܢܕܝ ܝܠܗ ܩܢܘܢܝܐ ܘܝܗܒܝ ܠܗ ܐܘܪܚܐ، ܐܢ ܝܢܐ ܐܢ اتفاقيات ܕܝܢܐ ܗܘܝܐ ܓܘ UN، ܝܢ ܐܢ ܝܢܐ ܩܢܘܢ̈ܐ ܕܠܐܟܐ، ܗܡܫܐ ܒܪܢܫܐ ܐܝܓܗ ܕܪܓܫ ܒܚܙܕܘܬܐ ܠܓܢܗ، ܐܝܬ ܗܘܐ ܩܘܬܐ ܩܕ ܥܒܕ دفاع. ܦܐ ܐܚܬܘܢ ܐܢ ܚܙܝܬܘܢ أفعال ܕܝܕܝ دائما ܝܢܐ ܗܘܝܐ رد فعل، ܠܐ ܝܢܐ ܗܘܝܐ فعل، ܠܐ ܝܘܢ ܦܝܬܐ ܡܚܪܘܢ. ܗܡܫܐ ܒܥܝܬܢ ܩܕ ܒܢܝܢ، ܩܕ ܩܪܒܢܢ، ܐܚܟܝ ܗܝܟ ܥܕܢܐ ܠܐ ܗܘܝܐ ܩܪܒܢܬܐ ܘܒܢܝܬܐ، ܐܠܐ ܐܝܓܗ ܕܗܘܐ ܚܕ صراحة، ܚܕ مكاشفة. ܗܘ ܡܢܕܝ ܕܝܠܗ ܕܘܙ ܐܡܪܢ ܠܗ ܩܐ مقابل ܕܝܝ، ܒܠܟܐ ܠܐ ܝܠܗ ܦܪܡܘܝܐ، ܒܠܟܐ ܫܩܝܠܐ ܝܠܗ ܐܘܐ ܡܢܕܝ ܒܚܕ ܦܨܠܐ ܠܐ ܐܢܢܩܝܐ ܡܐܟ ܕܝܘܢ ܐܢܐ ܚܫܝܒܬܐ، ܒܥܝܢ ܡܡܛܢ ܬܚܡܢܬܝ ܩܐܠܗ، ܩܡܘ؟ ܩܕ ܡܛܚ ܠܚܕ ܐܘܪܚܐ ܦܠܓܝܬܐ ܒܝܠܝ ܘܒܝܠܗ. ܗܝܓܗ ܡܢ ܟܠܗ ܕܐܝܐ ܒܥܝܢ ܐܡܪܢܘܟ ܩܕ ܐܢܐ ܗܝܟ ܥܕܢܐ ܩܐ ܚܛܪ ܕܠܐ ܐܘܐ ܫܘܦܐ، ܒܠܟܐ ܚܕ ܫܘܦܐ ܕܗܘܐ ܪܒܐ ܒܘܫ ܓܘܪܐ ܡܢ ܕܐܘܐ ܫܘܦܐ، ܠܐ ܝܘܢ ܗܙܪ ܩܕ ܛܠܩܢ ܗܝܟ ܚܕ ܡܢܕܝ، ܦܪܝܫܐܝܬ ܐܢܐ ܡܢܕܝܢ̈ܐ ܕܝܘܢ ܒܐܡܪܐ، ܩܕ ܟܣܠܝ ܐܝܬ ܚܕ ܝܘܩܪܐ ܪܒܐ ܓܘܪܐ، ܘܟܠ ܥܕܢܐ ܕܝܠܝ ܩܕ ܦܘܠܚܢܝ ܠܝܬ ܠܗ ܦܠܛܐ، ܩܕ ܚܒܪܝ ܗܡܙܘܡܐ ܝܢܐ ܐܚܟܝ ܠܝܬ ܫܡܥܬܐ ܐܠܗ، ܩܕ ܩܝܬܐ ܝܢܐ ܐܒܝ ܐܝܟ ܚܕ ܐܘܡܬܐ ܝܢ ܚܕ ܬܘܕܝܬܐ ܝܢ ܚܕ ܐܟܕܝܡܝܬܐ، ܐܢܐ ܗܝ ܥܕܢܬܐ ܗܠܒܬ ܠܐ ܦܝܫܢ ܓܘ ܕܐܘܐ ܫܘܦܐ، ܘܠܐ ܡܢܫܬ ܪܒܝ، ܐܢܐ ܐܝܬ ܗܘܐ ܠܝ ܫܘܦܐ ܕܓܢܝ، ܝܥܢܝ ܐܢܐ ܝܢ ܗܘܐ ܪܒܝܬܐ ܓܘ ܒܝܬ ܨܘܒܐ ܩܐ ܫܢ̈ܐ ܘܫܢ̈ܐ، ܗܝܓܗ ܡܨܝܢ ܗܝ ܥܕܢܬܐ ܪܒܐ ܒܣܢܝܘܬܐ ܒܪܝܢ ܕܐܘܐ ܫܘܦܐ ܘܐܙܠܢ ܫܘܦܐ ܕܓܢܝ، ܘܚܡܝܢ ܠܐܝܩܪܐ ܕܓܢܝ ܘܚܡܝܢ ܐܘܦ ܝܥܢܝ ܕܐܢܐ علاقات ܒܣܝܡ̈ܐ ܕܐܝܬ ܠܝ ܡܢ ܟܠܗ. ܪܒܐ ܨܦܝܝ. ܡܝܩܪܬܐ ܦܪܘܦܣܘܪ، ܐܟܐ ܝܥܢܝ ܥܩܒܬܐ ܡܢܝ ܒܐܗܐ ܣܘܕܐ ܒܣܝܡܐ. ܡܢ ܚܕ ܓܒܐ ܐܢܐ ܟܠܝܬ̈ܐ ܫܪܝܪ̈ܐ ܓܘ ܚܕܟܡܐ ܡܠܘܐ̈ܐ، ܐܝ ܡܥܒܕܝ ܡܩܒܠܬܐ ܕܡܪܐ ܕܐܝܐ ܟܠܝܬܐ ܚܕܟܡܐ ܥܝܩܘܝܬ̈ܐ ܐܡܪܚ ܠܗܘܢ ܝܠܗ ܡܕܥܬܐ ܕܟܠܝܬܐ ܫܪܝܪܬܐ، ضريبة التوقف عند الحق، الوقوف على الحق، ܝܠܗ ܡܕܥܬܐ، ضريبة. ܡܢ ܓܒܐ ܐܚܪܢܐ ܣܒܪܢ ܝܠܗ ܒܪܒܐ ܡܢܬܝܬܐ ܓܘ ܕܝܗ ܡܫܬܐܠܢܘܬܐ ܚܕܬܐ، ܒܡܕ ܡܨܝܐ ܕܓܫܡܢܐ ܕܡܢܕܝ ܕܝܠܗ ܫܪܪܐ. ܒܚܝܠܐ ܕܐܠܗܐ. ܒܣܝܡܐ ܪܒܐ، ܒܚܝܠܐ ܕܐܠܗܐ. ܓܘ ܕܐܗܐ ܡܫܬܐܠܢܘܬܚ ܐܝܟ ܪܫܐ ܕܣܝܥܬܐ ܥܠܝܬܐ ܠܐ ܡܬܓܢܝܢܬܐ ܕܙܕܩ̈ܐ ܕܒܪܢܫܐ ܓܘ ܐܩܠܝܡܐ ܕܟܘܪܕܣܬܢ، ܒܡܬܚܐ ܕܒܐܬܝܐ ܝܠܗ، ܡܐ ܝܠܗ ܢܘܩܙ̈ܐ ܪ̈ܫܝܐ ܕܡܝܩܪܘܬܟ ܝܢ ܐܡܪܚ ܡܬܩܕܡܢܘܬܐ، أولويات، ܕܫܘܠܟ، ܒܬܪ ܡܬܚܐ ܕܟܡܐ ܥܕܢܐ ܕܫܩܠ ܠܟ ܐܝܐ ܡܫܬܐܠܢܘܬܐ ܠܐ ܝܠܗ ܪܒܐ ܪܚܬܐ ܗܠܒܬ. ܒܥܝܚ ܚܙܚ أولويات، ܢܘܩܙ̈ܐ ܩܕܡܝ̈ܐ ܕܓܘ ܬܚܡܢܬܟ ܝܢܐ، ܐܢ ܝܗܒܬ ܠܢ ܦܣܣܐ ܒܬܪ ܕܦܠܛܚ ܚܕ ܦܨܘܠܐ ܟܪܝܐ ܠܦܘܬ ܥܝܕܐ ܕܐܢܝ ܚܘܪܙܐ. ܚܙܝܢ̈ܢ ܚܒܝܒ̈ܐ، ܒܗܘܚ ܥܡ ܚܕ ܦܨܘܠܐ ܟܪܝܐ ܘܒܬܪ ܗܕܟ ܒܕܝܪܚ ܥܡܘܟܘܢ، ܦܘܫܘܢ ܥܡܢ. ܡܢܕܪܫ ܚܙܝܢ̈ܢ ܚܒܝܒ̈ܐ، ܡܩܒܠܚ ܠܘܟܘܢ ܒܫܝܢܐ ܒܐܗܐ ܚܘܪܙܐ ܕܣܘܘܕܐ ܕܝܠܢܝܐ، ܟܕ ܐܪܚܐ ܕܐܗܐ ܚܠܩܬܐ ܝܠܗ ܡܝܩܪܬܐ ܦܪܘܦܣܘܪ ܡܘܢܐ ܝܩܘ، ܪܫܐ ܕܣܝܥܬܐ ܥܠܝܬܐ ܠܐ ܡܬܓܢܝܢܬܐ ܕܙܕܩ̈ܐ ܕܒܪܢܫܐ ܓܘ ܐܩܠܝܡܐ ܕܟܘܪܕܣܬܢ. ܡܝܩܪܬܐ ܦܪܘܦܣܘܪ، ܫܘܐܠܢ ܩܕܡ ܦܨܘܠܐ ܝܗܘܐ ܒܘܬ ܩܕܡܢܘܬܐ ܕܡܝܩܪܘܬܟ، أولويات، ܓܘ ܕܐܗܐ ܡܫܬܐܠܢܘܬܟ ܚܕܬܐ. ܗܠܒܬ، ܐܢܐ ܗܠܐ ܬܙܐ ܝܘܢ ܫܘܪܝܬܐ، ܡܨܢ ܐܡܪܢ ܐܢܐ ܬܪܝ ܫܒ̈ܬܐ. ܗܠ ܗܕܝܐ ܠܝܬ ܠܝ ܚܕ plan ܩܕ ܗܘܝܐ ܪܒܐ ܡܘܪܝܙܬܐ ܒܘܬ ܕܐܢܝ ܡܢܕܝܢ̈ܐ ܕܒܥܝܢ ܥܒܕܢ ܠܗܘܢ. ܓܘ ܒܠܝ ܐܝܬܢ ܪܒܐ ܡܢܕܝܢ̈ܐ، ܐܚܟܝ ܠܐܪܥܐ ܠܐ ܝܕܥܢ ܟܡܐ ܐܝܬ ܠܝ ܡܨܝܬܐ ܩܕ ܥܒܕܢ ܠܗܘܢ ܐܢܝ ܡܢܕܝܢ̈ܐ ܕܐܝܬܢ ܓܘ ܒܠܝ. ܫܘܪܝܬܐ ܝܘܢ ܒܕܘܣܓܐ ܪܒܐ، ܝܥܢܝ ܚܙܝܐ ܝܘܢ ܚܕ ܡܢܕܝ ܐܢܢܩܝܐ ܩܕ ܫܪܝܢ ܐܒܘ ܒܘܬ سجون ܗܐ. ܩܡܘܕܝ؟ ܣܒܒ ܚܙܝܐ ܝܘܢ الوضع ܕكورونا، ܚܙܝܐ ܝܘܬ ܠܗ ܕܐܟܝ ܝܠܗ. ܐܝܓܗ ܕܝܘܢ ܫܡܥܐ ܩܕ ܐܝܬܢ ܡܢܝܢܐ ܪܒܐ ܪܒܐ ܓܘܪܐ ܡܢ ܐܢܫ̈ܐ ܓܘ ܚܕ ܫܘܦܐ ܕܝܠܗ ܪܒܐ ܙܥܘܪܬܐ، ܐܝܢ ܚܕ ܡܢܕܝ، ܝܥܢܝ ܠܐ ܝܠܗ ܠܚܝܡܬܐ ܡܢ ܙܕܩ̈ܐ ܕܒܪܢܫܐ ܘܠܐ ܝܠܗ ܠܚܝܡܬܐ ܐܘܦ ܡܢ ܓܒܐ، ܝܥܢܝ من ناحية صحة. ܟܘܪܗܢܐ، كمرض، كوباء. ܣܒܒ، ܝܥܢܝ ܬܡܐ ܒܠܟܐ ܗܘܝ ܡܢܕܝܢ̈ܐ ܪܒܐ ܠܐ ܒܣܝܡ̈ܐ من ناحية كورونا، ܝܢ ܐܝܢܐ ܡܪ̈ܥܐ ܐܚܪ̈ܢܐ ܩܕ ܦܝܫܝ ܬܡܐ ܒܘܫ ܙܝܕܐ. ܐܝܓܗ ܩܡ ܗܕܟ ܗܕܝܐ ܒܥܝܢ ܐܙܠܢ ܟܠܗ ܚܕܪܢ ܘܚܙܝܢ ܡܘ ܡܨܢ ܟܬܒܢ ܓܘ report ܕܝܕܝ ܩܐ ܕܐܢܝ ܫܕܪܢ ܒܘܫ ܨܦܝܝ، ܩܕ ܡܨܚ ܥܒܕܚ ܦܠܛܐ ܒܘܫ ܣܘܕܢ̈ܐ ܫܘܚܠܦ̈ܐ. ܐܝܓܗ ܕܝܘܢ ܒܐܡܪܐ ܐܝܬܢ ܐܝܐ مشكلة، ܐܘܐ ܢܘܩܙܐ ܐܝܬ ܠܝ ܐܠܗ ܚܕ ملاحظة، بالمقابل ܓܪܓ ܝܗܒܢ ܚܕ حل ܩܐ ܕܐܝܐ مشكلة، ܝܢ مجموعة حلول ܒܠܟܐ ܝܗܒܢ ܩܐ ܕܐܝܐ مشكلة. ܩܡ ܗܕܟ ܗܠ ܗܕܝܐ ܟܠ ܚܕ ܡܢܕܝ ܐܚܢܝ ܓܪܘܒܐ ܩܕ ܡܣܝܡܚ ܒܠܐ ܘܦܠܚܚ ܒܘܬ ܕܝܕܗ، ܐܚܟܝ تركيز ܕܝܕܢ درجة ܚܕ ܝܠܗ السجون. ܒܐܬܚ ܡܕܘܒܠܐ ܐܚܪܢܐ، ܐܕܝܘܡ ܫܩܝܠ ܠܝ ܗܘ ملف ܩܕܡܝܐ ܕܐܪܥܬܐ ܕܝܕܢ، ܕܝܢܐ ܦܝܫܐ ܫܩܝܠܐ ܓܘ ܡܬܘܬ̈ܐ، ܕܝܠܗ ܡܬܐ ܟܠܗ ܕܟܪ̈ܣܛܝܢܐ ܡܪ ܐܡܪܚ، ܘܫܩܝܠܬܐ ܝܠܗ ܚܕܟܡܐ مساحة ܡܢ ܕܐܢܝ ܐܪܥܬܐ ܒܝܕ ܩܘܪ̈ܕܝܐ، ܐܢ ܝܢܐ ܙܪܝܥܐ، ܐܢ ܝܢܐ ܒܢܝܐ، ܐܢ ܝܢܐ ܗܪ ܫܩܝܠܐ ܫܩܠܬܐ ܘܠܐ ܥܒܝܕܐ ܗܝܟ ܡܢܕܝ. ܐܚܟܝ ܠܐ ܝܠܗ ܡܨܝܐ ܗܘ ܡܪܐ ܕܐܪܥܐ ܩܕ ܐܝܬ ܠܗ ܘܪܩܐ ܒܘܬ ܕܝܕܗ ܐܬܐ ܬܡܐ ܦܠܚ، ܝܢ ܩܕ ܚܫܝ ܘܗܘܐ ܪܗܬ ܩܕ ܝܕܥ ܐܝܐ ܐܪܥܐ ܕܝܕܗ ܝܠܗ ܘܐܝܬ ܠܗ ܘܪܩܐ ܐܒܗ ܟܠ ܥܕܢܐ ܕܒܥܐ ܡܨܐ ܡܘ ܦܠܚ ܠܗ ܝܢ ܙܒܢ ܠܗ ܝܢ ܡܘܕ ܥܒܕ. ܒܥܝܢ ܝܗܒܢ ܚܕ ܥܕܢܐ ܪܒܐ ܨܦܝܝ ܩܐ ܕܐܘܐ ܡܠܘܐܐ. ܪܒܐ ܐܢܢܩܝܐ ܝܠܗ ܐܘܐ ܠܦܦܐ، ܡܝܩܪܬܐ ܦܪܘܦܣܘܪ ܡܘܢܐ، ܣܒܒ ܐܝܟ ܕܝܕܥܬ ܫܢ̈ܐ ܕܥܒܪ، ܝܥܢܝ 30، 40 ܫܢ̈ܐ ܝܠܗ، ܠܐ ܝܠܗ ܚܕ ܝܘܡܐ ܘܬܪܝ، ܘܪܒܐ ܩܛܪ̈ܐ، ܝܥܢܝ، ܩܘܘܡܐ ܝܢܐ ܒܣܒܒ ܕܝܗ. ܪܒܐ ܕܘܙ ܝܘܬ. ܣܒܒ ܕܐܘܐ ܡܠܘܐܐ ܘܝܢܐ ܗܘܝܐ ܪܒܐ ܡܢܕܝܢ̈ܐ. ܚܕ ܡܢ ܕܐܢܝ ܡܢܕܝܢ̈ܐ ܕܝܠܗ ܗܘܝܐ ܒܠܟܐ ܐܘܦ ܐܚܢܢ ܡܢ ܓܒܐ ܕܩܢܘܢܐ ܠܐ ܚܕܝܐ ܗܠ ܟܡܐ ܐܝܬܢ ܗܩܘܬܐ. ܣܒܒ ܐܪܥܬܐ ܓܘ ܩܢܘܢܐ ܝܢܐ ܦܨܠܐ ܦܨܠܐ. ܠܐ ܝܠܗ ܟܠܝܗܝ ܚܕ ܦܨܠܐ ܩܕ ܗܘܝ ܠܗ ܛܦܘ ܘܚܕ، ܝܥܢܝ، ܡܨܐ ܩܕ ܦܠܚܝ ܐܒܗ، ܐܢ ܝܠܗ ܙܒܢܬܐ، ܐܢ ܝܠܗ ܙܪܥܬܐ، ܡܘܕܝ ܕܝܠܗ. ܠܐ، ܐܝܬܠܢ ܪܒܐ ܦܨܠܐ ܘܟܠ ܦܨܠܐ ܐܝܬ ܠܗ حكم ܓܢܗ ܓܘ ܩܢܘܢ. ܩܡ ܗܕܟ ܣܢܝܩܬܐ ܝܘܢ، ܗܠܒܬ ܐܝܬܢ ܪܒܐ ܡܢ ܕܐܢܝ ܕܝܢܐ ܗܘܝܐ ܐܣܟܘܠܝ̈ܐ ܕܝܕܝ ܒܫܢ̈ܐ ܕܥܒܪ ܦܪܝܫܐܝܬ ܒ90، ܒܬܪ ܗܕܟ ܚܕܟܡܐ ܡܢܗ ܗܘܝܐ ܝܢܐ ܓܘ ܦܪܠܡܢ ܕܒܓܕܕ ܦܠܝܚܐ ܝܢܐ. ܗܕܝܐ ܐܬܝܐ ܝܢܐ ܠܐܟܐ ܦܬܝܚܐ ܝܢܐ مكاتب ܕمحاماة، ܐܝܬ ܠܗܘܢ ܝܘܩܪܐ ܕܓܢܗ، ܫܘܦܐ ܕܓܢܗ. ܡܘܚܒܪܐ ܝܢܐ ܩܐܠܝ ܚܕܟܡܐ ܐܬܝܐ ܝܢܐ ܟܣܠܝ ܒܬܪ ܕܝܢ ܫܩܝܠܬܐ ܐܘܐ ܫܘܠܐ، ܐܡܝܪܐ ܝܢܐ ܐܚܢܝ ܗܙܪ ܝܘܚ ܩܕ ܦܠܚܚ free، ܒܝܡܐ ܕܫܩܠܚ ܙܘܙܐ. ܐܢܐ ܥܕܢܐ ܕܡܨܝܢ ܐܘܦ ܐܢܝ ܡܥܒܪܢ ܓܘ ܩܨܬ، ܫܟܠܚ ܚܕ ܣܝܥܬܐ ܡܢ ܕܐܢܐ ܩܢܘܢܝ̈ܐ، ܩܕ ܐܢܝ ܗܝܪܝ ܠܢ ܒܕܐܘܐ ܡܠܘܐܐ، ܝܕܥܝ ܟܠ ܐܪܥܐ ܡܘܕܝ ܝܠܗ ܩܨܬܐ، ܡܘܕܝ ܘܪܩܐ ܐܝܬ ܠܗ، ܕܐܟܝ ܝܠܗ ܦܝܫܐ ܐܘܐ تجاوز ܝܢ ܐܘܐ تعدي ܐܠܗ، ܘܡܘ ܡܨܚ ܥܒܕܚ. ܘܗܠܒܬ ܐܝܬ ܠܢ ܪܒܐ ܡܠܘܐ̈ܐ ܐܚܪ̈ܢܐ ܐܢ ܝܠܗ ܐܝܬ جانب صحي، ܚܙܝܐ ܝܘܬ ܩܕ ܚܕ ܥܕܢܐ ܕܝܠܗ ܡܪܥܝܐ ܘܐܢ ܠܝܬ ܠܗ ܙܘܙ̈ܐ ܩܕ ܐܙܠ مستشفى ܕܝܠܗ private، ܗܘܝܐ ܝܠܗ ܚܝܘܬܐ ܓܘ ܙܕܘܥܬܐ ܣܒܒ ܐܘ، ܝܥܢܝ، جانب صحي ܕܝܢܐ ܩܕܘܡܐ ܩܐܠܗ ܐܢ خدمات ܓܘ ܕܐܢܐ مستشفيات ܠܐ ܝܠܗ ܡܚܕܬ مستشفيات ܚܘܟܡܐ. ܐܘܐ ܝܠܗ ܚܕ ܡܢܕܝ ܓܘ ܒܠܝ ܝܠܗ ܩܕ ܚܙܚ ܡܘ ܡܨܚ ܥܒܕܚ ܒܘܬ ܕܝܕܗ. ܗܠܒܬ ܐܝܓܗ ܕܝܘܢ ܒܐܡܪܐ ܡܘ ܥܒܕܚ ܠܐ ܝܠܗ ܡܥܢܝܐ ܩܕ ܐܢܐ ܟܠ ܡܢܕܝܢ̈ܐ ܕܝܢܐ ܗܘܝܐ ܡܬܚܐ ܕܟܠ ܕܐܢܐ ܫܢ̈ܐ، ܐܚܢܝ ܡܨܚ ܩܕ ܚܙܚ ܚܕ ܦܠܛܐ ܘܦܪܩܚ ܡܢ مشكلة. ܠܐ، ܐܚܟܝ ܝܠܗ ܚܕ توعية، ܚܕ ܡܕܥܬܐ ܒܕܐܢܐ ܢܘܩܙ̈ܐ ܕܝܢܐ ܣܒܒ ܕܐܝܐ مشكلة، ܘܗܠܒܬ ܒܬ ܗܘܝ ܬܘܝܬ̈ܐ ܡܢ ܐܢܫ̈ܐ ܦܪ̈ܝܫܐ ܩܕ ܐܝܬ ܠܗܘܢ ܡܫܬܐܠܢܘܬܐ ܝܢ ܚܕܟܡܐ ܕܝܢܐ مختصين ܒܕܐܢܐ ܓܒܢ̈ܐ ܩܕ ܝܗܒܝ ܠܢ مقترحات، ܘܐܚܢܝ ܫܘܠܢ ܝܠܗ ܩܕ ܡܡܛܚ ܠܗܘܢ ܠܕܐܢ ܫܘܦܢ̈ܐ ܕܡܨܝ ܚܙܝ حل ܩܐ ܕܐܢܐ إشكالية. ܣܒܪܢ ܝܠܗ ܒܡܢܬܝܬܐ ܓܘ ܕܐܢܐ ܟܠ ܠܦܦ̈ܐ. ܕܟܬܘܪܐ، ܐܡܪܚ ܓܘ ܗܡܙܡܬܟܝ ܩܡ ܚܕܟܡܐ، ܐܡܪܚ ܣܘܚܒܪ ܗܘܐ ܠܟܝ ܒܝܬ ܚܒܘܫܝܐ، سجون. ܝܥܢܝ ܗܕܟܐ ܡܫܬܐܠܢܘܬܐ ܕܪܫܢܘܬܐ ܕܣܝܥܬܐ ܕܙܕܩ̈ܐ ܕܒܪܢܫܐ، ܡܢ ܘܠܝܬ̈ܐ ܕܝܗ ܝܠܗ ܗܕܟܐ ܣܚܒܪܝܬܐ، ܡܨܢ ܐܡܪܢ ܝܢܐ ܥܣܩ̈ܐ، ܝܥܢܝ ܒܝܬ ܚܒܘܫܝܐ، سجون، ܒܪܝܢܬܐ ܝܠܗ ܕܗܘܐ ܠܗ ܚܕܟܡܐ ܣܚܒܪܝܬܐ ܝܢ ܚܕܟܡܐ ܟܠܝܬܐ ܕܗܘܐ ܓܘܗ ܟܘܬܫܐ، صراع. ܝܥܢܝ ܠܝܬ ܦܘܪܫܘܢܝܐ إنه ܐܘ ܕܫܩܠ ܠܗ ܐܝܐ ܡܫܬܐܠܢܘܬܐ ܐܢ ܗܘܐ ܕܟܪܐ ܝܢ ܐܢܬܬܐ، ܝܥܢܝ رجل أو امرأة، ܗܪ ܗܘ ܡܢܕܝ ܝܠܗ، ܗܪ ܗܝ ܡܨܝܬܐ ܝܠܗ ܠܬܡܡܬܐ ܕܘܠܝܬ̈ܐ ܕܗܕܟܐ ܡܫܬܐܠܢܘܬܐ ܕܝܠܗ ܣܢܝܩܬܐ ܗܕܟܐ ܦܣܘܥܝܬܐ ܒܚܫܒܬܟܝ؟ ܗܠܒܬ ܓܘ ܕܐܘܐ ܟܢܘܫܝܐ ܕܝܘܚ ܚܝܐ ܓܘܗ ܕܝܠܗ ܕܝܗ بمجتمع شرقي، ܓܫܩܬܐ ܠܢܩܒܐ أكيد ܠܐ ܝܠܗ ܡܐܟ ܓܫܩܬܐ ܠܐܘܪܙܐ. ܐܢܐ ܡܢ ܠܐܟܐ ܐܬܐ ܠܗ ܐܘܐ ܒܘܩܪܐ ܕܪܥܝܢܝ ܗܕܝܐ. ܪܒܐ ܕܘܙ ܝܘܬ. ܟܠܝܬܐ ܝܠܗ ܐܠܢ ܐܚܢܝ ܢܫ̈ܐ ܩܕ ܡܕܥܚ ܝܢ ܡܙܒܛܚ ܩܐ ܕܐܘܐ ܟܢܘܫܝܐ ܩܕ ܐܚܢܢ ܝܘܚ ܫܘܝܐ ܡܢ ܐܘܪܙܐ، ܠܝܬܢ ܗܝܟ ܦܘܪܫܘܢܝܐ ܒܝܠܢ ܘܒܝܠܝܗܝ. ܐܦܢ دستور ܕعراق ܓܘ مادة 14 ܡܘܬܒܐ ܝܠܗ ܗܘ ܡܢܕܝ ܩܕ ܝܘܚ ܚܕ ܢܩܒ̈ܐ ܘܐܘܪ̈ܙܐ ܓܘ عراق ܝܢܐ ܚܕ، ܐܝܢܐ ܕܝܪܐ ܝܠܗ ܩܢܘܢܐ ܩܕ ܗܘ ܝܠܗ ܒܘܫ ܟܘܦܐ ܡܢ دستور. ܡܘܬܒܐ ܝܠܗ ܚܕܟܡܐ ܢܘܩܙ̈ܐ ܩܕ ܡܚܙܘܝܐ ܝܢܐ ܩܕ ܐܘܪܙܐ ܘܢܩܒܐ ܐܝܬ ܦܘܪܫܘܢܝܐ ܒܝܢܬܝܗܝ. ܚܕ ܡܢ ܕܐܢܝ ܩܐ ܛܘܦܣܐ ܒܐܡܪܢܘܟ ܩܕ ܢܩܒܐ ܒܫܩܠܐ ܦܠܓܐ ܕميراث ܕܫܩܠ ܠܗ ܐܘܪܙܐ. ܘܠܝܬܢ ܗܝܟ ܦܘܪܫܘܢܝܐ ܒܝܠ ܢܩܒܐ ܘܐܘܪܙܐ، ܐܚܟܝ ܓܢܝܐ ܝܠܗ ܣܒܒ ܐܘܐ ܡܢܕܝ ܝܠܗ ܐܬܝܐ ܡܢ شريعة ܩܕ ܐܝܬܢ للذكر مثل حظ الأنثيين. ܐܘܐ ܝܠܗ ܚܕ ܛܘܦܣܐ ܘܐܝܬܠܢ ܛܘܦܣ̈ܐ ܐܚܪ̈ܢܐ ܪܒܐ. ܐܝܓܗ ܐܚܢܢ ܐܝܟ ܢܩܒ̈ܐ، ܐܢܐ ܒܚܫܒܬܝ ܠܐ ܝܠܗ ܡܠܝܢܬܐ ܐܚܟܝ ܩܕ ܐܡܪܚ ܐܚܢܢ ܝܘܚ ܫܘܝܐ ܡܢ ܐܘܪܙܐ. ܓܪܓ ܡܙܒܛܚ ܒܦܘܠܚܢܐ ܩܕ ܝܘܚ ܫܘܝܐ. ܝܥܢܝ ܐܢܐ ܪܒܐ ܝܘܢ ܗܙܪ ܘܪܒܐ ܝܘܢ ܣܦܪܐ ܩܕ ܗܘܐ ܚܕܟܡܐ ܕܐܡܪܚ تحديات ܩܕ ܐܬܝ ܩܡܝ، ܩܕ ܓܪܒܢ ܟܠܗ ܕܚܝܠܝ ܩܕ ܡܨܝܢ. ܐܘܐ ܫܘܐܠܐ ܦܚܠܬܐ ܗܕܝܐ ܐܬܐ ܠܗ ܠܒܠܝ. ܚܫܒܬ، تعتقدين ܡܝܩܪܘܬܟܝ، ܚܫܒܬ ܒܗܘܐ ܠܟܝ ܥܣܩܘܬܐ، ܝܥܢܝ معوقات، ܝܢ ܕܐܟܝ ܕܐܡܪܚ ܣܘܝܦ̈ܐ، تحديات، ܓܘ ܬܡܡܬܐ ܕܘܠܝܬܟܝ ܓܘ ܕܐܗܐ ܡܫܬܐܠܢܘܬܐ؟ ܠܐܟܐ ܐܝܬܢ ܬܪܝ ܡܢܕܝܢ̈ܐ. ܐܝܬܢ ܐܝܐ ܕܐܡܝܪܢ ܟܢܘܫܝܐ ܗܕܟܐ ܓܫܩ ܒܘܬ ܢܩܒܐ. بالمقابل ܐܝܬܢ ܚܕ ܡܢܕܝ ܐܚܪܢܐ ܩܕ ܐܝܬܠܗ ܚܕ ܐܝܩܪܐ ܩܐ ܕܗܝ ܢܩܒܐ ܕܗܘܝܐ ܡܘܙܒܛܬܐ ܩܕ ܡܨܝܬܐ ܝܠܗ ܩܕ ܡܛܝܐ ܠܫܘܝܐ ܕܐܘܪܙܐ. ܐܢܐ ܠܐ ܝܘܢ ܐܚܟܝ ܒܣ ܓܢܝ ܥܒܕܐ، ܗܠܒܬ ܐܝܬܢ ܪܒܐ ܢܩܒ̈ܐ ܐܝܬܢ ܐܝܩܪܐ ܐܒܘ ܩܕ ܡܨܝܐ ܝܢܐ ܕܥܒܕܝ ܠܗ ܗܘ ܡܢܕܝ. ܐܝܬܢ ܪܒܐ ܓܘܢܩ̈ܐ ܘܚܡܬ̈ܐ ܩܕ ܓܪܘܒܐ ܝܢܐ ܩܕ ܥܒܕܝ ܠܗ ܗܘ ܡܢܕܝ ܘܒܗܝܒܝ ܝܘܢ ܩܕ ܚܡܬ̈ܐ ܡܙܒܛܝ ܗܕܟܐ. ܝܥܢܝ ܐܝܟܐ ܕܐܙܠܢ ܚܙܝܐ ܝܘܢ ܩܕ ܚܕ ܐܝܩܪܐ ܦܪܝܫܐ ܡܬܝܒܐ ܝܢܐ، ܦܪܘܦܣܘܪܐ، ܘܗܡܙܘܡܐ ܝܢܐ ܒܚܕ ܐܘܪܚܐ ܩܢܘܢܝܬܐ. ܒܠܟܐ ܐܘܐ ܡܢܕܝ ܥܒܕܐ ܝܠܗ ܗܕܟ ܩܕ ܗܘܐ ܚܕ توازن ܒܝܠ ܕܗܝ، ܝܥܢܝ ܓܫܩܬܐ ܕܓܫܩܝ ܠܗ ܢܩܒܐ، ܘܒܝܠ ܕܐܘܐ ܐܝܩܪܐ ܕܝܢܐ ܡܬܝܒܐ ܡܢ ܚܕ ܓܒܐ ܐܚܪܢܐ، ܗܘܝܐ ܝܠܗ ܚܕ ܫܘܝܘܬܐ، توازن، ܒܝܠ ܕܐܝܐ ܬܚܡܢܬܐ ܘܐܝܐ ܬܚܡܢܬܐ. ܩܡ ܗܕܟ ܐܢܐ، ܝܥܢܝ، ܪܒܐ متفائلة ܝܘܢ ܩܕ ܒܚܝܠܐ ܕܐܠܗܐ ܠܐ ܗܘܐ ܠܝ ܗܕܟܐ ܡܢܕܝܢ̈ܐ، ܘܐܢ ܗܘܐ ܠܗܘܢ ܡܨܚ ܩܕ ܥܒܕܚ مواجهة. ܪܒܐ ܨܦܝܝ، ܡܐ ܛܒܐ ܡܐ ܫܦܝܪ. ܡܝܩܪܬܐ ܦܪܘܦܣܘܪ ܡܘܢܐ، ܐܝܟ ܐܟܕܝܡܝܬܐ، ܡܠܦܢܬܐ، ܒܝܬ ܨܘܒܝܬܐ ܘܕܝܠܢܐܝܬ ܒܚܩܠܐ ܕܩܢܘܢܐ ܘܙܕܩܐ ܕܒܪܢܫܐ ܘܐܡܘܬ̈ܐ ܙܥܘܪ̈ܐ، ܘܐܝܟ ܡܚܦܛܢܬܐ ܡܕܝܢܝܬܐ ܐܡܪܚ، ناشطة مدنية، ܝܨܝܦܬܐ ܒܙܕܩܐ ܕܐܡܘܬ̈ܐ ܙܥܘܪ̈ܐ، ܒܙܕܩܐ ܕܐܬܬܐ، ܒܙܕܩܐ ܕܒܝܬܘܬܐ. ܡܘܕܝ ܝܠܗ ܡܛܝܡܢܬܟܝ ܠܐܝܟܢܝܘܬܐ ܕܥܡܢ ܓܘܢܐܝܬ، ܐܝܟܢܝܘܬܐ ܓܘܢܐܝܬ، ܐܝܢܐ ܕܥܡܢ ܟܠܕܝܐ، ܣܘܪܝܝܐ، ܐܬܘܪܝܐ ܦܪܝܫܐܝܬ، ܐܢ ܓܘ ܐܩܠܝܡܐ ܐܘ ܥܠ ܫܘܝܐ ܕܐܬܪܐ ܟܠܗ ܕܥܝܪܩ، ܒܡܠܘܐܐ ܕܙܕܩܐ ܕܒܪܢܫܐ ܝܥܢܝ؟ ܗܠܒܬ ܒܡܠܘܐܐ ܦܪܝܫܐ ܡܨܝܢ ܐܡܪܢ ܩܕ ܐܗܘܠ ܕܝܕܢ ܝܠܗ ܠܐ ܒܣܝܡܬܐ، ܥܠܬܐ ܕܦܫܡܬܐ ܝܠܗ ܕܐܡܪܢ ܐܘܐ ܡܢܕܝ، ܐܝܢܐ ܐܘܐ ܝܠܗ واقع ܕܝܘܚ ܚܝܐ ܓܘܗ. ܚܙܝܐ ܝܘܚ ܩܕ ܝܘܡܐ ܩܐ ܝܘܡܐ ܦܘܠܓ̈ܐ ܙܝܕܐ ܝܢܐ ܘܐܘܪ̈ܚܬܐ ܦܪ̈ܝܫܐ ܗܘܝܐ ܝܢܐ، ܠܐ ܝܘܚ ܓܘܓܐ ܒܚܕ ܐܘܪܚܐ، ܠܐ ܝܘܚ ܛܠܒܐ ܙܕܩܢ ܒܚܕ ܐܘܪܚܐ. ܩܡ ܗܕܟ، ܝܥܢܝ ܐܢܐ ܒܚܫܒܐ ܝܘܢ ܩܕ ܓܪܓ ܗܘܝ ܠܢ ܚܕ ܟܠܝܬܐ، ܚܕ تقييم ܩܐ ܕܐܘܐ واقع ܠܐ ܒܣܝܡܐ ܕܝܘܚ ܓܘܗ ܘܚܕ ܫܪܝܬܐ، ܡܢ صفر ܫܪܚ ܚܕ ܓܗܐ ܐܚܪܬܐ، ܚܕ ܐܘܪܚܐ ܒܘܫ ܨܦܝܝ ܩܕ ܡܛܚ ܠܚܕܟܡܐ ܦܠܛ̈ܐ ܒܘܫ ܒܣܝܡ̈ܐ. ܡܢ ܓܒܐ ܕܙܕܩܐ، ܗܠܒܬ ܙܕܩܢ ܐܝܟ ܒܪܢܫܐ ܐܚܢܢ ܝܘܚ، ܡܐܟ ܕܝܠܗ ܚܕ ܡܢ ܐܝ ܚܕ ܡܠܬ ܐܚܪܬܐ ܝܢ ܬܘܕܝܬܐ ܐܚܪܬܐ ܚܝܐ ܠܐܟܐ، ܡܐܟ ܒܪܢܫܐ ܗܪ ܐܝܬܠܢ ܐܢ ܙܕܩܐ، ܐܚܟܝ ܡܐܟ ܐܘܡܬܐ ܝܢ ܡܐܟ ܬܘܕܝܬܐ ܠܐ، ܠܐܟܐ ܐܝܬܢ ܚܕܟܡܐ ܦܪ̈ܫܘܢܝܐ، ܒܠܟܐ ܪܒܐ ܓܗ̈ܐ ܗܘܝܐ ܝܢܐ ܚܕܟܡܐ ܡܢܕܝܢ̈ܐ، ܒܚܫܒܢ ܩܕ ܠܐ ܝܢܐ ܒܣܝܡ̈ܐ، ܐܚܟܝ ܐܘܦ ܐܢܝ ܓܪܓ ܓܪܒܚ ܩܕ ܡܕܪܣܚ ܠܗܘܢ، ܩܕ ܗܘܝ ܠܢ ܚܕ ܐܗܘܠ ܒܘܫ ܒܣܝܡܬܐ ܒܚܝܠܐ ܕܐܠܗܐ. ܝܥܢܝ ܣܒܪܐ ܐܘ ܒܥܘܬܐ ܐܘ ܡܛܠܒܐ ܕܡܝܩܪܘܬܟܝ ܡܢ ܕܐܢܝ ܐܡܪܚ ܫܘܬܐܣ̈ܐ ܕܝܢܐ ܐܣܝܪ̈ܐ ܒܗܡܠܗ، ܡܘܕܝ ܝܠܗ، ܝܥܢܝ ܣܒܪܟܝ ܝܢ ܒܥܘܬܟܝ، طلب ܕܝܟܝ؟ ܐܢܐ ܗܡܫܐ طلب ܕܝܝ ܝܠܗ ܩܕ ܫܘܠܢ ܗܘܐ ܡܛܘܟܣܐ. ܐܝܓܗ ܕܝܠܗ ܗܘܝܐ ܚܕ ܡܢܕܝ، ܠܐ ܟܠ ܚܕ ܗܡܙܡ ܒܚܕ ܦܨܠܐ، ܩܕ message ܕܝܢ ܠܐ ܝܠܗ ܡܛܝܐ ܒܚܕ ܐܘܪܚܐ ܪܒܐ ܓܠܝܬܐ، ܪܒܐ واضح، ܪܒܐ ܠܐ ܝܠܗ ܗܘܝܐ ܐܠܗ ܗܘ ܚܝܠܐ، ܗܘ ܝܘܩܪܐ. ܐܝܓܗ ܕܝܢܐ ܫܡܥܐ ܐܠܢ ܠܐ ܝܢܐ ܒܪܡܐ ܐܚܢܝ ܡܘܕܝ ܒܥܝܚ. ܗܡܫܐ ܐܢܐ تركيز ܕܝܝ ܝܠܗ ܠܕܐܘܐ ܢܘܩܙܐ، ܩܕ ܓܪܓ ܪܒܐ ܡܢ ܫܘܠܢ̈ܢ ܦܝܫܝ ܡܘܪܝܙܐ، ܡܛܘܟܣܐ، ܠܐ ܟܠ ܚܕ ܡܢܕܝ ܓܪܓ ܗܘܝ ܠܢ ܓܘܗ اختلاف ܓܘ ܪܥܝܢܐ، ܝܥܢܝ ܟܠ ܚܕ ܗܘܝ ܠܗ ܚܕ رأي ܦܪܝܫܐ ܠܕܗܘ ܐܚܪܢܐ. ܣܒܒ ܗܝ ܥܕܢܬܐ ܕܝܠܗ ܡܛܝܐ ܐܝܐ ܩܨܬ ܠܚܕ ܫܘܦܐ ܠܐ ܝܠܗ ܗܘܝܐ ܚܝܠܢܬܐ. ܦܝܫܐ ܝܘܚ ܪܒܐ ܒܘܪܒܙܐ، ܪܒܐ ܢܒܝܠܐ، ܪܒܐ، ܝܥܢܝ ܕܝܘܚ ܐܘܡܬܐ ܙܥܘܪܬܐ ܦܝܫܐ ܝܘܚ ܒܘܫ ܙܥܘܪܐ، ܣܒܒ ܗܘܝܐ ܝܠܗ تقسيم ܩܐ مقسم، ܓܪܓ ܦܪܩܚ ܡܢ ܕܐܢܐ ܡܢܕܝܢ̈ܐ، ܘܐܘܐ ܡܢܕܝ ܗܠܒܬ ܡܥܒܕܢܘܬܐ ܚܝܠܢܬܐ ܐܝܬ ܠܗ ܐܠܗ ܐܢܐ ܫܘܬܐܣ̈ܐ، ܦܪܝܫܐܝܬ ܫܘܬܐܣ̈ܐ ܦܘܠܝܛܝܩܝ̈ܐ ܘܬܘܕܝܬܢܝ̈ܐ ܕܝܢܐ ܠܐܟܐ ܓܘ ܐܬܪܐ. ܪܒܐ ܨܦܝܝ. ܐܡܪܚ ܡܝܩܪܘܬܟܝ ܐܚܢܢ ܐܝܟ ܐܘܡܬܐ ܙܥܘܪܬܐ، ܝܥܢܝ ܒܢܝ̈ ܐܘܡܬܢ ܐܕܝܘܡ ܝܘܡܐ ܦܝܫܐ ܚܘܫܒܢܐ ܡܢ ܐܡܘܬ̈ܐ ܙܥܘܪ̈ܐ. ܒܠܫܢܐ ܥܪܒܝܐ ܐܡܪܝ ܠܗ الأقليات. ܪܒܐ ܡܢ ܒܢܝ̈ ܥܡܢ، ܡܢ ܡܚܒܬܝܗܝ، ܡܢ ܝܨܝܦܘܬܝܗܝ، حرص ܕܝܗܝ، ܡܢ ܛܢܢܐ ܕܝܗܝ، غيرة ܕܝܗܝ، ܠܐ ܩܒܠܝ ܠܗ ܐܝܐ ܚܫܚܬܐ ܒܠܫܢܐ ܥܪܒܝܐ الأقليات. ܐܡܪܝ ܐܚܢܝ ܠܐ ܝܘܚ أقلية، ܣܒܒ ܟܠ ܚܕܐ ܐܘܡܬܐ ܠܐ ܦܝܫܐ ܚܘܫܒܢܬܐ ܒܡܢܝܢܐ، ܐܠܐ ܒܬܫܥܝܬܐ، ܡܕܝܢܝܘܬܐ، ܒܢܨܚܢ̈ܐ، إنجازات ܕܝܗ، ܘܐܗܐ ܡܢܕܝ ܫܪܝܪܐ ܝܠܗ، ܫܪܝܪܐ ܝܠܗ. ܐܚܟܝ ܐܦ ܐܢܐ ܐܝܟ ܕܝܕܥܢ ܡܢ متابعات ܕܝܝ، إنه ܚܒܪܐ ܕأقلية ܝܠܗ ܚܕ ܚܒܪܐ ܚܫܒܢ ܩܢܘܢܝܐ ܓܘ ܟܣ ܡܛܟܣܝܬ̈ܐ ܬܒܝܠܝ̈ܐ، ܟܣ ܫܛܪ̈ܐ، مواثيق ܬܒܝܠܝ̈ܐ، إنه ܩܕ ܡܨܐ ܚܕ ܦܠܢ ܦܪܨܘܦܐ ܝܢ ܚܕ ܦܠܢ ܛܟܣܬܐ ܡܚܦܛܐ ܒܘܬ ܙܕܩܐ ܕܐܝܐ ܐܘܡܬܐ ܙܥܘܪܬܐ ܕܦܝܫܐ ܝܠܗ ܩܪܝܬܐ ܒܫܡܐ ܕأقلية. ܪܒܐ ܣܢܝܩܢ ܡܢ ܡܝܩܪܘܬܟܝ تحديداً ܚܕ ܡܢܗܪܬܐ ܒܘܬ ܕܐܘܐ ܡܠܘܐܐ ܩܐ ܡܝܩܪ̈ܐ ܥܙܝܙ̈ܐ ܕܚܫܒܝ إنه ܐܘܐ ܚܒܪܐ ܕأقلية ܐܝܬ ܓܘܗ ܡܒܨܪܬܐ ܡܢ ܐܝܩܪܐ ܕܥܡܢ ܘܐܘܡܬܢ. ܗܠܒܬ ܐܢܐ ܪܒܐ ܒܪܡܢ ܐܝܐ ܬܚܡܢܬܐ ܩܕ ܕܝ ܚܫܒܝ ܐܝܬ ܓܘܗ ܡܒܨܪܬܐ ܕܐܝܩܪܐ. ܩܡܘ؟ ܣܒܒ ܐܢܐ ܚܕ ܡܢ ܕܐܢ ܐܢܫ̈ܐ ܝܢܐ ܕܗܠ 2004 ܕܟܬܝܒܝ ܗܘ ܟܬܒܐ ܩܕܡܝܐ ܚܫܒܢ ܩܕ ܐܝܬ ܝܠܗ ܐܘܐ ܚܒܪܐ ܕminority ܝܢ أقلية ܝܠܗ ܚܕ ܡܒܨܪܬܐ ܡܢ قيمة ܝܢ ܡܢ ܝܘܩܪܐ ܕܚܕ ܐܘܡܬܐ، ܐܝܓܗ ܕܝܘܚ ܒܐܡܪܐ أقلية، ܘأقلية ܫܩܝܠܬܐ ܝܠܗ ܡܢ أقل، ܡܥܢܝܐ ܝܠܗ ܩܕ ܝܠܗ ܒܘܫ ܒܨܘܪܐ. ܐܚܟܝ ܐܝܓܗ ܕܕܥܪܝ ܘܩܪܝ ܠܝ ܘܚܙܐ ܠܝ ܒܘܬ ܕܐܘܐ ܚܒܪܐ، ܟܬܒ̈ܐ ܐܝܬܢ ܒܘܬ ܕܐܘܐ ܚܒܪܐ، ܝܥܢܝ ܝܠܗ ܚܕ ܡܢܕܝ ܩܕ ܗܘܝܐ ܝܠܗ ܪܒܐ آراء ܓܘܗ، ܗܠ ܐܝܓܗ ܕܝܢܐ ܦܠܝܛܐ ܒܚܕ ܦܠܛܐ ܩܕ ܐܘܐ ܚܒܪܐ ܝܠܗ ܨܦܝܝ ܩܐ ܕܐܢܐ ܐܡܘܬ̈ܐ ܙܥܘܪ̈ܐ، ܠܐ ܝܠܗ ܚܪܒܐ. UN ܡܘܦܠܚܬܐ ܝܠܗ ܐܘܐ ܚܒܪܐ، ܗܠܒܬ ܓܗܐ ܩܕܡܝܬܐ ܦܠܝܛ ܠܗ ܚܕ ܫܛܪܐ ܬܒܝܠܝܐ ܒܘܬ ܕܐܢܐ ܙܕܩ̈ܐ ܕܐܢܐ ܐܡܘܬ̈ܐ ܙܥܘܪ̈ܐ، ܝܗܘܐ ܫܢܬܐ ܕ92 ܡܢ UN ܦܠܝܛ ܗܘܐ ܠܗ، ܝܗܘܐ ܚܕ ܡܢܕܝ ܪܒܐ ܣܘܕܢܐ ܓܘܗ، ܚܕܟܡܐ ܙܕܩ̈ܐ ܪܒܐ ܒܣܝܡ̈ܐ ܘܨܦܝܝ بالنسبة ܕܐܢܐ ܐܡܘܬ̈ܐ. ܗܕܝܐ ܠܐܟܐ ܒܥܝܢ ܐܡܪܢ ܩܡܘܕܝ ܓܪܓ ܩܒܠܚ ܩܕ ܐܡܪܝ ܠܢ أقلية، ܐܘܡܬܐ ܙܥܘܪܬܐ. ܣܒܒ ܝܠܗ، ܣܒܒ ܐܝܓܗ ܕܝܠܗ UN ܒܐܡܪܐ ܩܐ ܚܕܟܡܐ ܐܡܘܬ̈ܐ ܝܬܘܢ ܙܥܘܪ̈ܐ، ܡܥܢܝܘܗ ܝܠܗ ܩܕ ܡܝܩܪܝ ܐܠܗ ܒܘܫ ܙܘܕܐ، ܩܕ ܝܗܒܝ ܠܗ ܙܕܩ̈ܐ ܒܘܫ ܙܘܕܐ، ܗܠ ܐܝܓܗ ܕܐܢܐ ܐܡܘܬ̈ܐ ܙܥܘܪ̈ܐ ܡܛܝ ܠܫܘܝܐ ܕܐܢ ܐܡܘܬ̈ܐ ܕܝܢܐ ܒܘܫ ܓܘܪ̈ܐ ܡܢܗ، ܘܩܕ ܡܨܝ ܦܠܚܝ ܡܘܕܠܐ، ܩܕ ܡܨܝ ܗܘܝ ܚܕܟܡܐ ܐܡܘܬ̈ܐ ܫܘܝܐ ܓܘ ܚܕ ܐܬܪܐ ܕܐܝܬܢ ܓܘܗ ܡܢܝܢܐ ܙܥܘܪܐ ܘܡܢܝܢܐ ܪܒܐ. ܝܥܢܝ ܐܘܐ مصطلح ܝܠܗ ܡܣܝܡܢܐ، ܠܐ ܝܠܗ ܡܪܝܡܢܐ، إيجابي وليس سلبي. ܪܒܐ ܪܒܐ إيجابي ܝܠܗ. ܗܐ، ܩܢܘܢܐܝܬ ܗܕܟ ܝܠܗ. ܩܡܘ؟ ܣܒܒ ܗܕܝܐ ܐܢ ܐܢܐ ܐܡܪܢ ܩܐ ܓܢܝ ܐܘܡܬܐ ܙܥܘܪܬܐ، ܝܢ دستور ܕعراق ܕܝܠܗ ܐܡܝܪܐ ܩܐܠܢ مكونات. ܗܠܒܬ دستور ܕعراق ܠܝܬ ܓܘܗ ܚܒܪܐ ܕأقلية، ܘܐܘܐ ܚܕܟܡܐ ܩܡ ܚܫܒܝ ܠܗ ܚܕ إنجاز، ܚܕ ܡܢܕܝ ܪܒܐ ܨܦܝܝ ܩܕ دستور ܐܬܐ ܠܗ ܘܠܝܬ ܓܘܗ ܚܒܪܐ ܕأقلية. ܝܠܗ ܒܗܦܟܐ. ܝܠܗ ܒܗܦܟܐ، ܗܐ. ܣܒܒ ܐܡܘܬ̈ܐ ܓܘ ܬܒܝܠ، ܐܝܓܗ ܕܥܒܕܬ ܒܣ ܕܐܘܡܬܐ ܙܥܘܪܬܐ ܝܢ مكون، ܐܢܝ ܠܐ ܝܕܥܝ ܡܘܕܝ ܝܠܗ ܡܥܢܝܘܟ، ܐܠܐ ܐܢ ܐܡܪܬ minority، ܐܢ ܐܡܪܬ أقلية. ܠܐܟܐ ܐܝܓܗ ܕܝܬ ܒܐܡܪܐ أقلية، ܫܩܠܐ ܝܘܬ ܪܒܐ ܡܢܕܝܢ̈ܐ، ܛܠܒܐ ܝܘܬ ܘܝܗܒܠܘܢ ܩܐܠܘܟ ܡܢ ܕܐܢ ܡܢܕܝܢ̈ܐ ܐܢܝ ܕܐܝܬܠܢ ܐܡܪܚ ܠܗܘܢ تمييز إيجابي، حقوق التمييز الإيجابي. ܐܝܟ ܕܝܠܗ ܐܝܐ كوتا ܕبرلمان ܕܝܢܐ ܝܗܒܢ ܚܡܫܐ ܟܘܪ̈ܣܝܐ ܓܘ ܒܓܕܕ ܘܐܫܬܐ ܟܘܪ̈ܣܝܐ ܠܐܟܐ ܒܘܬ ܟܘܪܣܝܐ ܕܐܪܡܢܝܫ ܗܠܒܬ ܚܫܒܘܢܐ ܝܢܐ. ܐܝܢ ܐܠܐ ܗܘܚ ܗܘܐ أقلية ܠܐ ܡܨܚ ܗܘܐ ܫܩܠܚ ܗܘܐ ܠܗܘܢ ܐܢܐ ܟܘܪ̈ܣܝܐ. ܐܝܓܗ ܕܝܘܚ ܒܐܡܪܐ ܩܐ ܓܢܢ مكون، ܒܣ ܐܚܢܝ مكون ܝܘܚ ܐܘܦ ܥܪܒܝܐ ܐܘܦ ܩܘܪܕܝܐ ܝܠܗ مكون. ܠܐܟܐ ܚܒܛܚ ܘܚܪܒܘܫܐ، ܐܘܦ ܚܕ ܠܐ ܝܠܗ ܝܕܥܝܐ ܐܝܢܝ ܝܠܗ ܐܘܡܬܐ ܓܘܪܬܐ، ܐܝܢܝ ܝܠܗ ܐܘܡܬܐ ܙܥܘܪܬܐ. ܐܝܢܝ ܒܝܫ ܐܝܬ ܠܗ ܙܕܩ̈ܐ ܕܓܪܓ ܦܝܫܝ ܢܛܝܪ̈ܐ، ܣܒܒ ܠܐ ܝܢܐ ܢܛܝܪ̈ܐ، ܘܐܝܢܝ ܝܠܗ ܨܦܝܝ ܒܙܕܩ̈ܐ ܕܝܗ. ܝܥܢܝ ܐܢܐ ܡܢ ܠܒܝ ܒܠܟܐ ܡܪܢ ܐܝܓܗ ܕܐܡܪܝ ܩܐܠܝ أقلية. ܐܚܟܝ ܐܝܓܗ ܕܚܙܝܢ ܩܕ مصلحة ܕܐܘܡܬܝ ܝܠܗ ܓܘ ܐܡܪܬܐ ܕܐܘܐ ܚܒܪܐ، ܓܪܓ ܠܐ ܗܘܝܢ ܪܒܐ عاطفية. ܓܪܓ ܦܠܚܢ ܒܚܕ ܐܘܪܚܐ ܕܐܡܪܚ عملي، ܒܚܕ أسلوب عملي. ܐܢܐ ܐܝܟܐ ܒܘܫ ܒܩܢܝܢ ܬܡܐ ܓܪܓ ܦܪܫܢ. ܩܡ ܗܕܟ ܐܘܦ ܓܘ دستور ܕܐܩܠܝܡܐ ܩܕ ܒܣܒܪܐ ܝܠܗ ܩܕ ܦܐܫ ܟܬܝܒܐ ܒܩܘܪܒܐ ܥܕܢܐ، ܓܘ ܠܘܡܕܐ ܕܝܗܒܝ ܠܗ ܘܬܡܐ ܝܗܘܐ ܗܕܝܪ̈ܐ ܪܫܐ ܕܐܩܠܝܡܐ ܘܪܫܐ ܕبرلمان ܘܪܫܐ ܕܚܘܟܡܐ ܕܐܩܠܝܡܐ. ܬܡܐ ܥܒܕ ܠܢ ܒܣ ܪܒܐ ܢܘܩܙ̈ܐ، ܘܗܘ ܘܪܩܐ ܕܝܢ ܗܘܐ ܟܬܝܒܬܐ ܐܝܬ ܗܘܐ ܓܘܗ ܐܘܦ ܒܣ ܕأقلية، ܩܕ ܐܚܢܝ ܠܐ ܐܡܪܝܬܘܢ ܠܢ مكون ܚܫܒܝܬܘܢ ܨܦܝܘܬܐ ܝܬܘܢ ܥܒܕܐ ܡܢܢ، ܐܚܢܝ ܒܥܝܚ ܦܝܫܚ ܐܡܝܪ̈ܐ أقلية. ܠܐܟܐ ܒܥܝܢ ܡܕܟܪܢ ܚܕ ܡܢܕܝ ܐܚܪܢܐ، ܩܕ ܓܘ ܕܐܢܝ ܫܛܪ̈ܐ ܬܒܝܠܝ̈ܐ ܠܐ ܝܠܗ ܐܚܟܝ أقلية، ܐܝܬܢ ܚܕ ܡܢܕܝ ܐܚܪܢܐ ܕܐܡܪܚ indigenous people ܝܢ شعوب أصلية. شعوب أصلية ܗܠܒܬ ܝܢܐ ܚܕܟܡܐ ܢܘܩܙ̈ܐ ܓܪܓ ܗܘܐ ܓܘ ܚܕ ܡܠܬ ܩܕ ܦܝܫܐ ܐܡܝܪܬܐ ܐܠܗ شعوب أصلية. ܝܥܢܝ ܠܐ ܝܠܗ ܒܣܢܝܐ ܩܕ ܟܠ ܚܕ ܡܠܬ ܐܡܪܐ ܩܐ ܓܢܗ ܗܕܟ، ܠܐ، ܐܝܢ UN ܦܘܠܛܬܐ ܝܠܗ ܚܕܟܡܐ، ܝܥܢܝ ܐܡܪܚ ܕܝܘܚ ܐܡܪܐ ܫܛܪ̈ܐ ܬܒܝܠܝ̈ܐ ܒܘܬ شعوب أصلية ܕܝܗܘܐ جدد، ܝܗܘܐ ܦܪܝܫܐ ܡܢ ܕܐܢܝ ܕܝܗܘܐ ܒܣ ܕأقلية. ܩܡ ܗܕܟ ܐܚܢܝ ܡܨܚ ܡܚܚ ܠܕܐܘܐ ܘܬܪ ܒܘܫ ܙܘܕܐ. ܛܠܒܚ ܩܕ ܦܝܫܚ ܕܝܗ ܐܝܟ شعب أصيل ܓܘ ܕܐܘܐ ܐܬܪܐ ܝܢ ܓܘ ܕܐܘܐ ܐܩܠܝܡܐ، ܠܐ ܐܚܟܝ ܡܐܟ أقلية. ܘܗܠܒܬ ܗܪ ܒܕܗܝ ܥܕܢܐ ܡܨܚ ܦܝܫܚ ܩܪܝܐ شعوب أصلية وأقلية، ܩܕ ܡܐܟܐ ܐܝܬܢ ܙܕܩ̈ܐ ܘܐܝܬܢ ܚܕܟܡܐ امتيازات ܩܕ ܦܝܫܝ ܫܩܝܠܐ ܐܘܦ ܡܐܟܐ، ܩܕ ܗܘܝ ܝܗܒܐ ܐܝܢ إضافة إلى ܕܐܢ حقوق وامتيازات ܕܐܝܬ ܠܗ ܐܝ ܚܕ مواطن ܕܝܠܗ ܓܘ عراق ܝܢ ܓܘ ܐܩܠܝܡܐ ܦܝܫܝ ܚܘܡܝ̈ܐ ܓܘ دستور. ܪܒܐ ܨܦܝܝ دكتورة، ܗܘܝܬ ܒܣܝܡܬܐ ܪܒܐ ܠܕܐܗܐ ܡܢܗܪܬܐ ܘܚܫܒܢ ܚܙܝܢ̈ܢ ܚܒܝܒ̈ܐ ܐܗܐ ܡܢܗܪܬܐ ܒܘܬ ܕܐܗܐ ܡܠܘܐܐ ܕܝܠܢܐܝܬ ܝܗܘܐ ܓܠܝܬܐ ܘܦܪܝܫܐܝܬ ܝܠܗ ܡܢ ܚܕ ܦܪܨܘܦܐ ܕܝܠܗ ܐܟܕܝܡܝܐ، ܝܠܗ ܫܘܠܐ ܘܓܓܠܐ ܕܦܠܚܐ ܝܠܗ ܓܘܗ ܕܝܠܢܐܝܬ ܒܐܗܐ ܡܠܘܐܐ ܕܙܕܩ̈ܐ ܕܒܪܢܫܐ، ܐܡܘܬ̈ܐ ܙܥܘܪ̈ܐ. ܡܘܕܟܪܚ ܕܒܐܢܝ ܥܕܢܬ̈ܐ ܐܚܪ̈ܝܐ ܘܒܩܐܡ ܡܢܕܪܫ ܕܥܪܚ ܡܚܦܛܬܐ ܩܐ ܟܬܒܬܐ ܕܢܡܘܣܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܡܗܘܕܪܢ ܗܘܐ ܚܕ ܫܘܐܠܐ ܒܘܬ ܕܐܗܐ ܡܠܘܐܐ، ܡܘܕܝ ܝܠܗ ܐܢܢܩܝܘܬܐ ܕܐܗܐ ܦܣܘܥܬܐ ܒܘܬ ܥܡܢ ܘܙܕܩ̈ܐ ܕܥܡܢ ܠܐܟܐ ܓܘ ܐܩܠܝܡܐ؟ ܗܐ، ܐܢܐ ܚܙܝܐ ܝܢ ܪܒܐ ܐܢܢܩܝܬܐ ܩܕ ܡܫܪܟܚ ܘܡܫܪܟܚ ܒܚܝܠܐ ܓܘ ܕܐܘܐ ܕܣܬܘܪܐ، ܘܩܕ ܗܘܝ ܠܢ ܚܕ ممثل ܕܗܘܐ ܚܝܠܢܐ ܒܩܢܘܢܐ ܘܒܦܘܠܝܛܝܩܝ، ܣܒܒ ܐܢܐ ܓܘܪܒܬܐ ܝܢ ܘܝܕܥܢ ܟܡܐ ܝܠܗ ܙܚܡܬ ܗܠ ܐܝܓܗ ܕܡܡܛܬ ܚܕ ܬܚܡܢܬܐ ܘܦܝܫܐ ܩܒܝܠܬܐ، ܝܥܢܝ ܣܒܒ ܐܘ ܡܢܕܝ ܕܝܢ ܚܫܒܐ ܡܢܕܪܫ ܒܗܘܝ ܠܢ ܐܚܟܝ ܚܕ ܒܠܟܐ، ܘܐܚܘܢܘ̈ܬܐ ܐܚܪ̈ܢܐ ܕܝܢܐ ܡܢ ܡܠܬ̈ܐ ܐܚܪ̈ܢܐ ܘܬܘܕܝܬ̈ܐ ܐܚܪ̈ܢܐ ܒܗܘܐ ܒܘܫ ܪܒܐ. ܩܡ ܗܕܟ ܓܪܓ ܦܪܫܚ ܚܕ ܪܒܐ ܚܝܠܢܐ ܘܟܠܢ ܣܢܕܚ ܠܗ. ܠܐ ܡܒܠܓܚ ܠܗ ܒܕܐܢܐ مشاكل ܕܐܝܬ ܠܢ ܗܡܫܐ ܕܝܘܚ ܒܠܝܓܐ ܐܒܗ. ܐܢܐ ܒܚܫܒܬܝ ܠܐܟܐ ܐܝܬܢ ܚܕ ܓܪܐ ܘܚܕ ܝܘܩܪܐ ܪܒܐ، ܣܗܡܐ ܙܘܕܐ ܠܕܐܢܐ ܕܐܡܪܚ ܡܘܪܕܢ̈ܐ ܝܢ مثقفين ܕܐܘܡܬܐ ܕܝܕܢ، ܓܪܓ ܗܘܝ ܠܗܘܢ دور. ܗܪ ܗܕܟ ܓܒ̈ܐ ܓܪܓ ܗܘܝ ܠܗܘܢ دور. ܗܪ ܗܕܟ ܥܕܬܐ، ܐܘܦ ܥܕܬܐ ܓܪܓ ܗܘܝ ܠܗ دور. ܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ. ܐܗܐ، بالنسبة ܕܐܢ ܙܕܩ̈ܐ ܕܝܢܐ خاص ܐܒܢ ܡܐܟ ܚܕ ܬܘܕܝܬܐ، ܠܐ ܡܐܟ ܐܘܡܬܐ، ܐܘܡܬܐ ܒܠܟܐ ܓܒ̈ܐ ܒܘܫ ܡܨܝ ܗܡܙܡܝ ܒܘܬ ܕܝܕܗ. ܝܥܢܝ ܒܚܫܒܬܝ ܩܕ ܓܪܓ ܡܡܛܚ ܚܕ مادة ܬܘܝܐ، ܝܐܡܪܚ ܒܘܬ عربي مادة دسمة. ܒܘܬ ܕܐܢܐ ܙܕܩ̈ܐ ܕܓܪܓ ܗܘܐ ܠܢ ܓܘ ܕܣܬܘܪܐ، ܩܐ ܕܗܘ ܕܡܬܠ ܠܢ، ܩܕ ܐܘܢ ܐܚܟܝ ܫܘܠܗ ܗܘܐ ܩܐ ܡܙܒܛܬܐ ܕوجود ܕܝܗ ܓܘ ܕܗܝ ܣܝܥܬܐ، ܘܡܡܛܝܬܐ ܕܐܢܐ ܬܚܡܢܝܬ̈ܐ، ܘܠܐ ܡܒܠܓܚ ܠܗ ܡܐܟ ܕܐܡܝܪܝ ܒܡܢܕܝܢ̈ܐ ܦܪܝܫܐܝܬ ܠܐܟܐ ܒܐܡܪܢ، ܚܕܟܡܐ ܡܢܕܝܢ̈ܐ ܕܝܘܚ ܒܫܢ̈ܐ ܒܠܝܓܐ ܐܠܗ ܠܐ ܝܘܚ ܡܛܝܐ ܠܦܠܛܐ، ܐܝܟ ܕܝܠܗ ܡܠܘܐܐ ܕܫܡܐ ܕܐܘܡܬܐ، ܓܪܓ ܗܘܐ ܚܠܘܡܕܐ ܒܩܘܪܒܐ ܥܕܢܐ، ܓܪܓ ܦܝܫܝ ܕܪܝܫܐ ܐܢܐ ܡܠܘܐ̈ܐ، ܘܡܛܚ ܠܦܠܛܐ، ܩܕܡ ܕܐܝܐ لجنة ܦܝܫܐ ܡܫܘܬܐܣܬܐ، ܣܒܒ ܟܠܗ ܓܒ̈ܐ ܚܙܝܐ ܝܢܐ ܩܕ ܗܙܘܪܐ ܝܢܐ ܓܢܗ ܒܐܘܪ̈ܚܬܐ ܦܪ̈ܝܫܐ، ܐܚܟܝ ܐܚܢܝ ܬܝܒܐ ܝܘܚ ܗܠ ܗܕܝܐ ܠܐ ܝܘܢ ܚܙܝܬܐ ܚܕ ܡܢܕܝ الواقع ܩܕ ܗܘܐ ܦܠܝܚܐ ܒܘܬ ܕܐܘܐ ܡܠܘܐܐ. ܪܒܐ ܨܦܝܝ، ܣܒܪܢ ܝܠܗ ܡܢܬܝܬܐ ܐܘܦ ܓܘ ܕܐܗܐ ܓܓܠܐ، ܘܐܚܢܢ ܐܝܟ ܒܢܘܢ̈ܐ ܕܐܝܐ ܐܘܡܬܐ، ܐܢܐ ܚܕ ܒܣܡ ܕܓܢܝ ܐܝܟ ܚܕ ܥܒܘܕܐ ܓܘ ܚܩܠܐ ܕܝܘܕܥܐ، ܣܒܪܢ ܝܠܗ ܒܡܢܬܝܬܐ ܐܝܐ ܓܗܐ، ܣܒܒ ܪܒܐ ܓܗ̈ܐ ܐܡܝܪܚ ܠܗ ܓܘ ܪܒܐ ܡܫܪܝܬܐ، ܨܒܘܬܐ قضية ܕܥܡܢ ܐܕܝܘܡ ܝܘܡܐ ܠܐ ܦܝܫܠܗ ܐܚܟܝ ܡܠܘܐܐ ܕܙܕܩ̈ܐ، ܐܠܐ ܦܝܫܠܗ ܡܠܘܐܐ ܕܐܝܬܘܬܐ، الوجود. ܘܐܗܐ ܡܢܕܝ ܡܥܒܕ ܚܕ ܒܘܩܪܐ ܐܚܪܢܐ، ܒܢܝ̈ ܥܡܢ ܚܒܝܒ̈ܐ ܕܝܢܐ ܓܘ، ܐܡܪܚ ܡܥܪܒܐ ܓܘ ܬܘܬܒܘܬܐ، ܓܘ بلدان الاغتراب. ܗܠܒܬ ܝܠܗ ܗܕܝܐ ܚܕ ܡܢܝܢܐ ܓܘܪܐ ܒܬܪ ܕܐܝܐ ܬܘܬܒܘܬܐ ܘܗܓܪܐ ܕܗܘܐ ܗܘܐ ܠܗ، ܪܒܐ ܡܢܝܗܝ ܫܘܬܐܣܐ ܝܢܐ ܬܡܐ، ܚܝܘܬܝܗܝ ܬܡܐ ܝܠܗ، ܐܝܢܐ ܗܪ ܒܕܗܝ ܥܕܢܐ ܐܝܬܠܗܘܢ ܗܝ ܪܘܚܐ ܐܘܡܬܢܝܬܐ، ܐܝܬܠܗܘܢ ܗܝ ܡܚܒܬܐ ܕܐܬܪܐ ܫܪܫܝܐ، ܠܒܝܗܝ ܘܪܘܚܝܗܝ ܝܠܗ ܠܐܟܐ ܓܘ ܐܬܪܐ ܕܒܝܬ ܢܗܪܝܢ ܕعراق. ܐܢܝ ܒܢܝ̈ ܥܡܢ ܕܝܢܐ ܓܘ ܬܘܬܒܘܬܐ، ܡܚܦܛܢ̈ܐ، ناشطين، ܫܘܬܐܣ̈ܐ ܕܝܗܝ، ܡܛܟܣܝܬ̈ܐ ܕܟܢܫܐ ܡܕܝܢܝܐ، ܡܨܝ ܥܒܕܝ ܚܕ ܡܥܒܕܢܘܬܐ ܩܐ ܒܘܬ ܓܫܡܢܬܐ ܒܘܫ ܛܒܬܐ ܩܐ ܙܕܩ̈ܐ ܕܒܪܢܫܐ، ܐܢ ܥܠ ܫܘܝܐ ܕܐܩܠܝܡܐ ܝܢ ܥܠ ܫܘܝܐ ܕܐܬܪܐ ܕعراق ܓܘܢܐܝܬ؟ ܗܠܒܬ، ܡܥܒܕܢܘܬܐ ܪܒܐ ܓܘܪܬܐ ܐܝܬܠܗ، ܒܣ ܒܚܕ ܫܪܛ، ܐܝܓܗ ܕܦܠܚܝ ܒܚܕ ܩܠܐ ܪܡܐ، ܒܚܕ ܐܘܪܚܐ ܡܘܪܝܙܬܐ، ܘܗܘܝ ܠܗܘܢ ܚܕ message ܩܕ ܡܡܛܐ ܠܗ ܩܐ ܟܠܗ ܕܐܢ ܫܘܦܢ̈ܐ ܕܝܢܐ ܚܝܐ ܓܘܗ. ܘܐܢܐ ܪܒܐ ܓܗ̈ܐ ܡܫܘܪܟܬܐ ܝܘܢ ܓܘ conferenceات، ܓܘ ܪܒܐ ܫܘܦܢ̈ܐ، ܝܕܥܢ ܝܘܩܪܐ ܕܦܘܠܚܢܐ ܕܐܢܝ ܟܡܐ ܝܠܗ ܪܒܐ ܘܟܡܐ ܝܠܗ ܒܘܫ ܡܥܒܕܢܘܬܐ ܓܘܪܬܐ ܐܠܢ ܠܐܟܐ ܕܝܘܚ ܚܝܐ ܓܘ ܐܬܪܐ، ܣܒܒ ܐܢ ܡܢܕܝܢ̈ܐ ܕܦܝܫܝ ܡܛܝܐ ܬܡܐ، ܐܢ ܝܢܐ ܐܠ ܚܘܟܡܐ ܕܝܠܗ ܬܡܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܝܢ ܐܢ ܝܢܐ ܐܠ ܕܐܢ ܫܘܬܐܣ̈ܐ ܬܒܝܠܝ̈ܐ ܦܪ̈ܝܫܐ ܦܪ̈ܝܫܐ، ܡܥܒܕܢܘܬܐ ܕܝܕܗ ܝܠܗ ܪܒܐ ܪܒܐ ܓܘܪܬܐ، ܟܐ ܡܛܝܐ message ܕܝܕܗ ܪܒܐ ܒܚܝܠܐ. ܚܕܐ ܓܗܐ ܓܘ ܚܕ conference ܒܥܝܢ ܐܝܐ ܗܩܝܢܐ ܒܟܪܝܘܬܐ. ܩܕ ܦܝܫܠܢ ܠܝܡܐ ܐܚܢܝ، ܐܢܐ ܬܡܢ ܘܗܠܒܬ ܐܝܬ ܗܘܐ ܠܝ ܚܕ، ܝܥܢܝ ܗܡܙܡܬܐ ܬܡܐ ܩܐ ܡܬܚܐ ܕܪܘܒܥܐ ܕܣܥܬ، ܦܝܫܠܢ ܠܝܡܐ ܐܚܢܝ ܩܕ ܦܪܝܫܐܝܬ ܐܬܘܪ̈ܝܐ، ܩܕ ܟܐ ܡܡܛܚ ܪܒܐ ܡܢܕܝܢ̈ܐ ܠܐ ܒܣܝܡ̈ܐ ܩܐ ܚܘܟܡܐ ܕܐܡܪܝܟܐ ܝܢ ܝܘܪܘܦ ܝܢ ܫܘܦܢ̈ܐ ܐܚܪ̈ܢܐ. ܠܐܟܐ message ܕܝܝ ܝܗܘܐ ܩܕ ܐܚܢܝ ܠܐܟܐ ܗܡܙܘܡܐ ܝܘܚ، ܒܣ ܐܘܦ ܚܕ ܠܐ ܝܠܗ ܫܡܥܐ ܐܠܢ. ܒܣ ܐܝܓܗ ܕܝܢܐ، ܐܢ ܕܝܢܐ ܬܡܐ ܗܡܙܘܡܐ، message ܕܝܠܗ ܚܫܐ ܩܐ ܚܘܟܡܐ ܕܒܕܪ، ܒܪܩܠܐ ܕܝܕܗ ܐܬܝܐ ܝܠܗ ܪܒܐ ܚܝܠܢܐ ܐܠܘܟܘܢ ܐܝܟ ܫܘܠܛܢܐ، ܐܝܟ ܦܪܠܡܢ، ܠܕܐܢܝ ܡܫܡܘܥܐ ܝܬܘܢ، ܐܝܓܗ ܝܬܘܢ ܕܝܪܐ ܡܫܡܘܥܐ ܐܠܢ. ܐܡܝܪܝ ܩܐܠܗ ܐܢ ܡܫܡܥܝܬܘܢ ܐܠܢ، ܟܠ ܚܕ ܡܢܕܝ ܕܐܝܬܠܢ ܠܐ ܨܦܝܝ، ܝܢ ܚܕ ܡܢܕܝ ܕܒܥܝܚ ܡܕܪܣܚ، ܗܝ ܥܕܢܬܐ ܐܚܢܝ ܠܐ ܝܘܚ ܣܢܝܩܐ ܩܕ ܡܡܛܚ ܩܐ ܫܘܦܢ̈ܐ ܐܚܪ̈ܢܐ. ܐܝܓܗ ܐܝܐ تعامل ܟܠܝܬܐ ܝܠܗ ܠܚܘܟܡܐ ܘܠܫܘܠܛܢܐ ܕܠܐܟܐ، ܩܕ ܟܡܐ ܐܝܬܠܗ ܝܗܒܠܬܐ ܘܫܩܠܬܐ ܘܟܡܐ ܐܝܬܠܗ ܗܡܙܡܬܢ ܘܪܥܝܢܢ ܝܘܩܪܐ ܟܣܠܗ. ܗܡܫܐ ܠܐܟܐ ܒܥܝܢ ܐܚܟܝ ܡܬܚܪܢ ܐܘܐ ܡܢܕܝ، ܗܡܫܐ ܐܡܪܢ ܠܐ ܝܠܗ ܕܘܙ ܩܕ ܫܘܠܛܢܐ ܐܡܪ وضع ܕܝܢ ܐܝܟ ܡܫܝܚܝ̈ܐ ܝܢ ܐܝܟ ܐܬܘܪ̈ܝܐ ܝܢ ܟܠܕܝ̈ܐ ܝܢ ܣܘܪ̈ܝܝܐ ܝܠܗ ܨܦܝܝ. ܠܐ، ܓܪܓ ܡܫܡܥܝ ܐܠܢ ܚܙܝ ܐܚܢܝ ܡܘܕܝ ܝܠܗ تقييم ܩܐ ܕܐܘܐ وضع ܘܫܩܠܝ ܐܒܗ. ܠܐܟܐ ܝܠܗ ܗܘ ܡܢܕܝ ܫܪܪܐ ܕܝܠܗ ܡܛܝܐ. ܐܝܓܗ ܪܥܝܢܐ ܕܝܢ ܘܪܥܝܢܢ ܓܪܓ ܗܘܐ ܕܘܙ ܐܘܦ ܐܚܢܝ. ܡܢܕܝ ܕܝܠܗ ܕܘܙ ܐܡܪܢ ܨܦܝܝ ܝܠܗ، ܡܢܕܝ ܕܝܠܗ ܚܪܒܐ ܐܡܪܢ ܓܪܓ ܦܐܫ ܡܘܕܪܣܐ، ܩܕ ܐܝܐ ܗܝܡܢܘܬܐ ܚܡܚ ܠܗ. ܪܒܐ ܫܪܪܐ ܝܠܗ. ܡܝܩܪܬܐ ܦܪܘܦܣܘܪ ܡܘܢܐ، ܟܠ ܐܬܪܐ ܐܝܬ ܓܘܗ ܐܝܟ ܕܝܕܥܬܐ ܝܠܗ ܬܠܬܐ ܫܘܠܛܢܘ̈ܬܐ ܐܡܪܚ، ܫܘܠܛܢܐ ܕܒܝܬ ܕܝܢܐ، قضاء، ܫܘܠܛܢܐ ܕܢܡܘܣܝܐ، تشريعي، ܦܪܠܡܢ ܡܘܬܒ ܩܝܘܡܐ، ܘܫܘܠܛܢܐ ܣܘܥܪܢܝܐ، ܝܥܢܝ ܚܘܟܡܐ، تنفيذي، ܘܐܝܬܢ ܥܡܐ. ܗܕܐ ܐܝܬܢ ܫܘܠܛܢܐ ܘܐܝܬܢ ܥܡܐ. ܓܘ ܥܡܐ ܐܝܬܢ ܡܛܟܣܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܕܟܢܘܫܝܐ ܡܕܝܢܝܐ. ܒܡܠܘܐܐ ܕܙܕܩܐ ܕܒܪܢܫܐ ܓܘܢܐܝܬ. ܡܪܕܘܬܐ، ܚܘܫ ܐܡܪܚ ܙܕܩܐ ܕܒܪܢܫܐ، ܝܥܢܝ ܝܠܗ ܡܪܕܘܬܐ، ܩܡ ܬܘܝܐ ܩܢܘܢܐ ܚܫܒܢ ܘܡܛܟܣܝܬ̈ܐ. ܠܕܐܢܝ ܒܘܫ ܝܠܗ ܡܫܬܐܠܢܘܬܐ ܕܓܫܡܢܬܐ ܕܝܗ ܒܚܕ ܐܣܟܝܡܐ ܒܘܫ ܛܒܐ. ܠܚܘܟܡܐ، ܥܡܐ، ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ، ܕܐܢܝ ܡܢܝܗܝ ܒܙܘܕܐ ܝܢ ܦܚܡܘܬܐ، نسبة. ܗܐ، ܗܐ. ܗܠܒܬ ܐܘܐ سؤال ܕܝܘܟ ܪܒܐ ܐܢܢܩܝܐ ܝܠܗ. ܘܪܒܐ ܕܘܙ ܝܬ ܕܐܡܪܐ، ܝܥܢܝ ܙܕܩܐ ܕܒܪܢܫܐ ܝܠܗ ܡܪܕܘܬܐ ܩܡ ܕܗܘܝܐ ܩܢܘܢܐ. ܪܒܐ ܕܘܙ ܝܬ. ܐܚܢܝ ܠܐܟܐ ܒܠܟܐ ܐܝܬܠܢ ܩܢܘܢ̈ܐ ܪܒܐ ܣܘܕܢ̈ܐ، ܪܒܐ ܨܦܝܝ، ܦܪܝܫܐܝܬ ܠܐܟܐ ܓܘ ܐܩܠܝܡܐ ܦܪܠܡܢ ܦܘܠܛܐ ܝܠܗ ܚܕܟܡܐ ܩܢܘܢ̈ܐ، ܩܕ ܪܒܐ ܝܢܐ ܓܘܝܓܐ ܡܢ ܕܐܘܐ تطور ܕܝܠܗ ܗܘܝܐ ܓܘ ܚܝܘܬܐ ܕܒܪܢܫܐ، ܩܐ ܛܘܦܣܐ ܒܘܬ ܡܦܠܚܬܐ ܕmobile، ܒܘܬ ܡܦܠܚܬܐ ܕFacebook، ܐܢܐ ܡܢܕܝܢ̈ܐ ܚܕܬ̈ܐ ܕܝܗܒܝ ܠܗܘܢ. ܒܠܟܐ ܓܘ ܐܬܪܐ ܕܥܝܪܩ ܐܝܬܢ ܚܕܟܡܐ ܩܢܘܢ̈ܐ ܩܕ ܝܢܐ ܒܘܫ ܥܬܝܩ̈ܐ ܘܒܘܫ ܠܐ ܝܢܐ ܓܪܘܒܐ ܩܕ ܫܚܠܦܝ ܠܗܘܢ، ܩܐ ܣܒܒ̈ܐ ܦܪ̈ܝܫܐ ܗܠܒܬ. ܐܚܟܝ ܬܚܡܢܬܐ ܝܢ ܡܪܕܘܬܐ ܕܙܕܩܐ ܕܒܪܢܫܐ ܗܠ ܚܙܝܐ ܝܢܐ ܪܒܐ ܠܒܬܪܐ. ܘܗܘ ܡܢܕܝ ܕܪܒܐ ܥܓܒ ܠܝ ܐܒܗ إنه ܐܝܓܗ ܕܚܫ ܠܝ ܫܩܝܠܐ ܠܝ ܐܝܐ هيئة، ܐܝܐ ܫܘܦܐ، ܚܙܐ ܠܝ ܩܕ ܐܝܬܢ ܪܒܐ ܓܓܠ̈ܐ ܦܪ̈ܝܫܐ ܓܘܗ، أقسام ܦܪ̈ܝܫܐ، ܐܚܟܝ ܠܝܬܢ ܚܕ قسم ܩܕ ܫܡܗ ܗܘܐ توعية. ܡܘܕܝ ܒܐܡܪܚ ܒܠܫܢܐ ܕܓܢܢ توعية؟ ܡܗܕܝܬܐ، إرشاد، ܡܗܕܝܢܘܬܐ، ܡܠܦܬܐ، ܝܠܗ ܐܢܢܩܝܐ. ܣܢܝܩܐ ܝܘܚ ܩܕ ܐܝܐ توعية ܗܘܝܐ ܒܠܫܢܐ ܕܟܠ ܚܕ ܒܪܢܫܐ ܕܐܟܝ ܕܦܪܡܝ ܠܗ. ܐܢܐ ܐܝܓܗ ܕܗܡܙܡܢ ܒܘܬ ܙܕܩܐ ܕܒܪܢܫܐ ܡܢ ܝܠܐ ܙܥܘܪܐ، ܠܐ ܝܠܗ ܡܐܟ ܕܐܝܓܗ ܕܗܡܙܡܢ ܡܢ ܚܕ ܕܝܠܗ ܓܘܢܩܐ، ܠܐ ܝܠܗ ܡܐܟ ܕܐܝܓܗ ܕܗܡܙܡܢ ܡܢ ܚܕ ܕܝܠܗ ܐܟܕܝܡܝܐ، ܘܚܕ ܕܐܝܬܠܗ، ܩܐ ܛܘܦܣܐ ܕܘܟܢܐ ܕܠܝܬܠܗ ܩܪܝܬܐ ܘܟܬܒܬܐ. ܠܐܟܐ ܓܪܕ ܕܝܢ ܝܠܗ ܩܕ ܥܒܕܚ ܠܗ، ܦܪܣܚ ܠܗ ܐܝܐ توعية ܒܐܘܪ̈ܚܬܐ ܦܪ̈ܝܫܐ، ܐܦܢ ܕܝܠܗ ܒܫܟܠܐ، ܐܦܢ ܕܝܠܗ ܒܚܕܟܡܐ مقاطع video ܩܕ ܦܝܫܝ ܡܛܝܐ. ܠܐܟܐ ܒܐܬܝܢ ܐܡܪܢ ܐܝܢܝ ܝܠܗ ܒܘܫ ܣܢܝܩܐ ܠܕܐܝܐ توعية؟ ܐܚܢܝ ܡܐܟ ܡܠܬ ܒܘܫ ܝܘܚ ܣܢܝܩܐ ܝܢ ܫܘܠܛܢܐ ܒܘܫ ܝܠܗ ܣܢܝܩܐ؟ ܐܢܐ ܒܚܫܒܬܝ ܐܘܦ ܫܘܠܛܢܐ ܣܢܝܩܐ ܝܠܗ ܠܕܐܝܐ ܬܚܡܢܬܐ. ܣܒܒ ܐܘܦ ܫܘܠܛܢܐ ܝܠܗ ܚܕ ܗܘܝܐ، ܚܕ ܡܢ ܐܢܫ̈ܐ ܕܝܢܐ ܚܝܐ ܓܘ ܕܐܘܐ ܟܢܘܫܝܐ، ܒܠܟܐ ܕܝܠܗ ܗܘܝܐ ܙܕܩܐ ܕܒܪܢܫܐ ܟܣܠܗ ܚܕ ܡܢܕܝ ܠܐ ܪܒܐ ܐܢܢܩܝܐ، ܝܢ ܚܕ ܡܢܕܝ ܐܝܬ ܡܢܕܝܢ̈ܐ ܐܚܪ̈ܢܐ ܒܘܫ ܠܩܕܡܐ ܟܣܠܗ ܡܢܗ. ܩܡ ܗܕܟ ܓܪܓ ܐܝܐ ܡܪܕܘܬܐ ܦܝܫܐ ܦܪܝܣܬܐ ܩܐ ܟܠܗ، ܘܡܐܟ ܕܐܡܝܪܝ ܟܠ ܚܕ ܒܕܗܘ ܫܘܝܐ ܘܒܕܗܝ ܐܘܪܚܐ ܩܕ ܦܪܡܝ ܠܗ. ܐܚܟܝ ܠܐܟܐ ܗܠܒܬ ܣܢܝܩܐ ܝܘܚ ܠܗܝܪܬܐ، ܣܢܝܩܐ ܝܘܚ ܠدعم، ܐܢ ܝܠܗ ܡܢ ܐܘܪܚܐ ܕܙܘܙ̈ܐ، ܐܢ ܝܠܗ ܡܢ ܐܘܪܚܐ معنوية، ܡܢ برلمان ܕܠܐܟܐ ܩܕ ܗܝܪܝ ܠܢ ܩܕ ܡܨܚ ܐܘܦ ܐܚܢܝ توعية ܥܒܕܚ ܠܗ. ܘܗܡܫܐ ܐܡܪܢ ܩܕ توعية ܝܢ ܗܡܙܡܬܐ ܒܘܬ ܙܕܩܐ ܕܒܪܢܫܐ ܓܪܓ ܠܐ ܗܘܝܐ ܓܘ ܚܕ قاعة ܕܚܕ hotel ܕܝܠܗ five star ܘܓܡܥܚ ܚܕܟܡܐ ܐܢܫ̈ܐ ܩܕ ܝܢܐ ܫܡܝܥܐ ܐܘܐ ܡܠܘܐܐ 10 ܕܩܝܩ̈ܐ. ܠܐ، ܓܪܓ ܨܠܚ ܓܘ جادة، ܨܠܚ ܠܟܠ ܚܕ ܕܘܟܬܐ، ܐܙܠܚ ܒܬܘ̈ܬܐ، ܗܪ ܗܕܟ ܡܛܝܐ ܠܕܐܢܝ ܕܝܢܐ ܓܘ ܡܬܘ̈ܬܐ، ܣܒܒ ܠܐ ܗܘܝܐ ܚܕ ܫܘܦܐ ܐܚܟܝ ܝܕܥ ܡܘܕܝ ܝܠܗ ܙܕܩܐ ܕܒܪܢܫܐ، ܓܪܓ ܟܠܗ ܟܢܫܐ ܝܕܥ ܡܘܕܝ ܝܠܗ، ܘܗܪ ܗܕܟ ܫܘܠܛܢܐ ܝܕܥ ܡܘܕܝ ܝܠܗ، ܗܝ ܥܕܢܬܐ ܒܬ ܗܘܐ ܚܕ ضمان ܩܐ ܡܝܩܪܬܐ ܕܙܕܩܐ ܕܒܪܢܫܐ. ܘܠܐܟܐ ܐܚܟܝ ܒܥܝܢ ܡܡܛܝܢ، ܝܥܢܝ، ܡܘܕܝ ܝܠܗ ܙܕܩܐ ܕܒܪܢܫܐ ܓܘ ܕܐܘܐ ܟܢܘܫܝܐ ܦܝܫܐ ܚܕ ܡܢܕܝ ܪܒܐ ܣܢܝܐ ܘܚܕ ܡܢܕܝ ܪܒܐ ܙܥܘܪܐ. ܐܝܬܢ ܪܒܐ ܒܠܟܐ ܡܢ ܚܒܪ̈ܘܬܝ، ܡܢ ܕܐܢܝ ܕܝܕܥܝ ܠܝ، ܥܘܓܒܐ ܝܢܐ ܐܝܓܗ ܕܝܢ ܐܬܝܬܐ ܐܢܐ ܦܠܚܐ ܓܘ ܙܕܩܐ ܕܒܪܢܫܐ. ܝܥܢܝ ܚܫܝܒܐ ܝܢܐ ܩܕ ܝܠܗ ܚܕ ܫܘܦܐ ܪܒܐ ܠܐ ܐܢܢܩܝܐ. ܐܝܢܐ ܐܢܐ ܐܡܝܪܬܢ ܩܕ ܒܪܥܝܢܐ ܕܝܝ ܐܢܐ ܐܝܟ ܐܘܡܬܐ ܘܐܝܟ ܬܘܕܝܬܐ ܘܐܝܟ ܒܪܢܫܐ ܣܢܝܩܬܐ ܝܘܢ ܠܕܐܘܐ ܡܢܕܝ ܒܠܟܐ ܡܢ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܒܘܫ ܙܘܕܐ. ܣܒܒ ܐܢ ܒܥܝܢ ܚܕ ܟܢܘܫܝܐ ܕܐܝܬ ܓܘܗ ܐܡܘ̈ܬܐ ܦܪ̈ܝܫܐ ܡܝܩܪܝ، ܓܪܓ ܝܕܥ ܡܘܕܝ ܝܠܗ ܙܕܩܐ ܕܒܪܢܫܐ، ܘܗܘ ܕܡܢܝ ܝܗܒܠ ܘܫܩܠ ܡܢܝ الأساس ܕܡܝܩܪܬܐ، ܡܝܩܪܬܐ ܕܐܘܐ اختلاف ܕܐܝܬܢ ܒܝܢܝ ܘܒܝܢ ܕܐܢܝ ܡܠܬ̈ܐ ܐܚܪ̈ܢܐ. ܪܒܐ ܨܦܝܝ. ܡܝܩܪܬܐ ܦܪܘܦܣܘܪ ܡܘܢܐ، ܥܕܢܐ ܕܚܠܩܬܐ ܕܚܘܪܙܢ ܦܪܩܐ ܝܠܗ. ܥܕܢܐ ܥܒܪܗ ܪܒܐ ܒܣܘܪܗܒܐ. ܐܝܬ ܗܘܐ ܠܢ ܐܝܩܪܐ ܕܡܝܩܪܘܬܟ ܗܘܐ ܠܟܝ ܥܡܢ. ܐܝܬ ܠܟܝ ܚܕ ܡܡܠܠܐ ܐܚܪܝܐ، ܚܕ ܡܠܬܐ ܒܥܝܬ ܐܡܪܬ ܠܗ ܩܐ ܚܙܝܢ̈ܢ ܚܒܝܒ̈ܐ؟ ܐܚܟܝ ܗܘܝܬ ܒܣܝܡܐ ܪܒܐ ܘܛܠܒܢ ܡܢܬܝܬܐ ܩܐ ܕܐܘܐ program ܕܝܘܟܘܢ ܘܒܚܝܠܐ ܕܐܠܗܐ ܗܡܫܐ ܠܩܕܡܐ. ܗܘܝܬ ܒܣܝܡܬܐ ܪܒܐ ܠܕܐܝܐ ܥܕܢܐ ܕܩܡ ܝܗܒܬ ܠܗ ܩܐܠܢ ܘܐܢܬ ܕܪܬܐ ܝܬ ܗܘܐ ܡܢ ܚܕ ܘܠܝܬܐ ܠܦܘܬ ܕܐܗܐ ܡܫܬܐܠܢܘܬܐ ܚܕܬܐ ܘܒܚܝܠܐ ܕܐܠܗܐ ܡܢܬܝܬܐ ܘܩܒܠ ܡܢܢ ܟܠ ܐܝܩܪܐ. ܒܣܝܡܐ ܪܒܐ. ܐܦ ܐܚܬܘܢ ܚܙܝܢ̈ܢ ܚܒܝܒ̈ܐ، ܒܫܡܐ ܕܡܝܩܪܘܬܘܟܘܢ ܡܩܪܘܒܚ ܩܘܒܠܛܝܒܘܬܐ ܘܫܟܪܬܐ ܩܐ ܐܪܚܢ ܕܐܗܐ ܚܠܩܬܐ، ܗܝ ܕܝܗܘܐ ܦܪܘܦܣܘܪ ܡܘܢܐ ܝܘܚܢܐ ܝܥܩܘ، ܪܫܐ ܕܣܝܥܬܐ ܥܠܝܬܐ ܫܠܝܛܬܐ ܒܐܬܝܐ ܕܙܕܩܐ ܕܒܪܢܫܐ ܓܘ ܐܩܠܝܡܐ ܕܟܘܪܕܣܬܢ، ܘܩܘܒܠܛܝܒܘܬܐ ܪܒܬܐ ܐܦ ܩܐܠܘܟܘܢ ܕܗܘܐ ܠܘܟܘܢ ܥܡܢ. ܗܠ ܕܚܙܚ ܠܘܟܘܢ ܘܬܦܩܚ ܒܡܝܩܪܘܬܘܟܘܢ ܒܚܠܩܝ̈ܬܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܫܠܡܢ ܘܐܝܩܪܢ.